ဘီယာအချောက်ပြုတ်မကြဘူးလားကော်ဖီတောက်နေနေရတယ်ဘယ်လိုလုပ်ဘီယာအချောင်းရောက်သွားရလဲအာငါပြောတာရိုးဘီယာမဟုတ်ဘူးဟာကောင်ရဲ့ဘီယာအချောက်တဲ့အာဗာလေမသိလားဘီယာတိုင်းမှာ promotion လုပ်တဲ့အချောက်တွေနေမှာပေါ့ကွာခဲ့အောင်ဒီနိုင်ငံမှာတော့အဲ့လိုမျိုးကောင်မလေးတွေပဲလုပ်တာနော်မင်းပြောတာမျိုးဗန်ကောက်မှာတော့ရှင့်ရှိနေတူဒီကတော့မင်းညံ့သွားပြီကွာငါကမင်းကိုစာဖတ်လဲကောင်းတယ်ဘုသူတ္တလည်းရှိတယ်ဆိုပြီးဘီယာ6ကျောင်းတိလိမ့်မယ်လို့ထင်တာတကယ်တော့ဘီယာ6ဆိုတာခောက်ဆွဲကြောက်လိုမျိုး ready made လောက်ထားတဲ့ဘီယာကိုပြောတာမင်းမသိဘူးမလားသိပါမသိဘူးပဲထားပါတော့ကွာစိုးစမ်းမအောင်အဲ့ဘီယာကိုဘယ်လို6ဖြစ်အောင်လောက်ထားတယ်ဆိုတာလဲအဲ့ဘီယာ6ကိုအစိုးပြန်ဖြစ်အောင်ဘယ်လိုလုပ်ရမလဲဆိုတာငါ့ကိုနည်းနည်းလေးရှင်းပြသားမအောင်ကွာအဲ့အရာကပြောလေပြောလေဩမင်းကလည်းကွာငါလည်းအဲ့လိုကြီးတော့ဘယ်သိမှာလဲကွာဒါပေမဲ့ဘီယာ6ကျောင်းသိရဆိုုံနဲ့တော်တော်ဆရာကြနေပြီနော်ရက်ကိုလည်းပတ်မိတယ်လာငါလို့ဘယ်သူမှမသိဟုတ်ပါပြီကွာအဲ့ဘီယာ6ကိုခဏထားလိုက်အောင်ဘီယာအကြောင်းတော့ဘယ်သူမှသိမှာမဟုတ်ဘူးငါတော့နည်းနည်းပဲသိတာမင်းကငါလိုမျိုးဘီယာ6ကျောင်းမသိပေမဲ့ဘီယာကျောင်းသိရဆိုတော့လည်းမစိုးပါဘူးကဲပြောစမ်းပါဦးမသိထားတဲ့ဘီယာကျောင်းလေးအဲငါသိသလောက်ကတော့ဘီယာကိုစတော့ခဲ့တာဘေဘီလုံးနီးယန်းလူမျိုးပါလုံးနဲ့နှစ်ပေါင်း4000လောက်ခဲ့စတော့ခဲ့ကြတာမင်းကဟောဟုတ်ပါမလားကွာမင်းပြောရဲဗာဘေဘီမိုင်လိုဆိုလားဘေဘီဘိုက်တာဆိုလားအာဘေဘီလုံးနီးယန်းပါကွာမင်းအေးအေးအဲ့လူမျိုးနာမည်လဲငါတခါမကြောက်ဘူးပါကွာဟဲ့အောင်လုံးနဲ့နှစ်ပေါင်း4000ဆိုမှမင်းကဘယ်လိုကြားဘူးမှာလဲငါလဲစာရဲမှာဖတ်ဖို့လို့တည်ရအင်္ဂလန်မှာကြတော့1500သူအလဲပိုင်းလောက်ထိဘီယာစမတော့သေးဘူးအင်္ဂလန်မှာဘီယာမပေါ်သေးလို့ဘာမဟုတ်ဘူးဟော်လန်နိုင်ငံကနေတင်သွင်းလို့အင်္ဂလန်မှာဘီယာရောက်နေပြီဒါပေမဲ့ကျမ်းမာရေကိုထိခိုက်နိုင်တယ်ဆိုပြီးအင်္ဂလန်ကောင်တွေမတော့တာပေါ့ဟာတော်တော်အသီးခောက်ခတ်ဝင်ရတဲ့ကောင်တွေပဲကွာဒါလောက်ကောင်းတယ်ဟောအေး1436ခုနှစ်ကျမှဘီယာကိုအင်္ဂလန်ကောင်စတော့တာပေါ့စတ္ထမမြောက်ဟင်နရီဘုရင်ကိုယ်တိုင်ကဘီယာကျမ်းမာရေကိုအထောက်အကူဖြစ်တယ်ဆိုပြီးကြေညာလိုက်တော့မှယုံယုံကြည်ကြည်နဲ့စတော့တာဟောဒါတော့တို့တမရာကြီးကနွားနုတော့ခိုင်းသလိုပေါ့ဟုတ်လားအဲ့လိုပဲထားပါတော့ကွာ။ဟေးမင်းပြောတဲ့ဘီယာ6ဆိုတာစစ်ကြီးမဖြစ်ခင်တော့ဂျာမနီနိုင်ငံမှာစပြီးထွင်ခဲ့တာကွာ။ဘာလီစိတ်တစ်မျိုးကိုဆွန်ဘလွန်ကြီးပျော့ပျော့နဲ့ရောပြီးတော့6လှမ်းထားတာကွာ။ခီးသွားတဲ့ခါကျရင်ယူသွားပြီးတော့ရေဖြစ်ဖြစ်စောတာဖြစ်ဖြစ်ရောလိုက်ဘီယာဖြစ်သွားတယ်။ဟောအဲ့လိုလား။ဟင်မင်းကသိနေရပဲကွာ။မင်းသိလည်းသိရဆိုရင်းကြီးကပြောလိုက်ပြီးနေတယ်ဟာ။อ๋อแม้เนี่ยရှင်းပြမလားလို့ငါမသိအောင်ဆောင်ပြီးနားထောင်နေရလေဘာဖြစ်မင်းခုငါရှင်းပြလိုက်လို့သိသွားပြီလားအေးသိသွားပြီအေးသိသွားပြီငါလက်ဖေးကိုမရှင်းလိုက်ဒီဟိုကောင်တိတ်ထောင်ဆောင်သွားပြီရှင်းမယ်ရှင်းမယ်ဒီလက်ဖေးရိုးလောက်နဲ့ရက်ကွက်တွေကောင်ပြန်ပြီးဆရာလှုပ်လို့ရရဆိုတော့တန်တယ်ဗျာအမေရှင်းမယ်ဘုရားပြောတယ်လေဘီယာကို6ခံလို့အရက်ကိုလည်း6ခံလို့ရကောင်းပါ။ဟာအရက်ကို6ခံလို့ဖယ်ရမှာ။ဒါပေမဲ့နိုင်ငံသားမှာအရက်ကိုအမှုန့်ဖြစ်ပြောင်းပြီးတော့ထုတ်လို့စူးစမ်းနေလို့ကြားတယ်။အောင်မြင်နဲ့မအောင်မြင်ငါလည်းမသိဘူး။ဟာအောင်မြင်ပါသေးကွာ။အဲ့ဒီနိဗ္ဗာန်အောင်မြင်သွားလို့တော့ပြီးပြီရောဟေး။အရက်မှုတို့ကလေးသွားလိုက်ရအိမ်ထဲထက်။တောက်ရှင်လာပြီဆိုရင်တစ်ခွက်သာဖျောတော့ခလုခလုခလု။ဟဲ့။မင်းရလကွာငါဘာမှပြောရသေးလို့လဲမင်းရ။ငါဘာပြောနေလို့လဲ။ဟာမင်းမဲ့ဟဲ့ဆိုငါ့ကိုလမ်းဟန့်နေပြီ။ငါဟဲ့တာမဟုတ်ဘူး။ तू များဟဲ့တာ။ပြီးတော့ main ကလေးတန်း။ဟဲ့။ညာငါတို့ခေါ်နေပါ။အားလုံးလည်းမသိဘူး။ဟောခေါ်နေသွားလိုက်ပေါ့ကွာ။အဲ့ဒီခါကျတော့ဘာလို့ဖို့ခေါ်ရဆိုတာတိမှာလာလာလာ။ဟုတ်မလား။ဟိုဟဲ့ဟဲ့လို့ခေါ်လိုက်တာလား။အော်ဟုတ်တယ်။ဘာကိစ္စရှိလို့လဲ။ဟောပါလေ။ကာတူးနေရ။အတယောက်ထဲတူးနေရလို့မရွေ့လို့အော်ဝိုင်းကူပြီးတော့သွေးမိပါလားနော်နော်ဟာများလေမွေးငါခေါ်ကြွေးတာပဲယောက်ျားပြီးတာကြောင့်ပြလိုက်ဟာလောက်လိုက်လေဟမ်နေ့စကားရပါစကားလေနေမမရိုင်းနဲ့နော်ဩမင်းကလေးတယောက်နဲ့ကားတွန်းနေတော့ဝိုင်းကူပြီးမတွန်းမင်းယောက်ျားမပြီးသားရကြမှာဆိုလို့ယောက်ျားပြီးတာကြောင့်ပြတယ်နဲ့တွန်းပေးမယ်လို့ပြောတာတွန်းပေးရရှာတွန်းပေးရမစကားဟာလေအဆသွေးရအောင်နော်လာလာလာတို့အားဖက်ပြီးတော့အားဖက်ပြီတို့နေတယ်တို့နေတယ်လေနည်းနည်းအားဖက်လို့နော်ချိန်ရတယ်ဆက်လို့ရတယ်ရောအဲ့
不都摸给俺妈嘞？干的呀，兄弟。哦，干的嘛，路妈没洗啊？哎哎，干的嘛，路没洗完呢，干冻开了，路哥。地摊那都路上堆多了没？干山路了嘛，好污。哦，好啦，俺是不溜了嘛嘞？你干嘛冒得了？冒了呗，冒得大黑。你俺是来干嘛多摊呢？俺先伢来山路来，俺路山东边，好不啦？所以伢是俺路没变完啦。老嗨，你哪对你没有丢？哦嘛哦嘿呀，俺们来过年了耶，别到别到那表娃的，到一块他给来了，没露露。哎，你有的话，没来没给你聊的都快要呢，过年了噻，过年来吧瓜，他们说南安其他地方会表母瓜，南安那个嘛东西，到到边南安那拍戏喏，啊几点没露呢？东头来多东嘛，好比啦。哎，来来来，阿爸瓜，没来孤独呀嘛。给，阿谁呀哈哩？阿有东边喏，阿谁呀？山头来，加啦。给，东东东。One, two, three. Hang on. Hello. What do you need? Huh? Got the code. My long opinion, we are here. My beard. Huh? Got the code. Huh? Now my beard. Huh? Hello, hello. So my loan, oh. So, got the code, my hobby. Hope I got my money. Got the code, and they get on in Kumalaya. I'm so many of them. I got done. Huh?还给咱儿子先表明了，老爸们来呢，老爸来那么乱舞，家里爹妈先，爹妈先了没？爷子干嘛先了？被爷子看嘛多点么了？爹妈还先没？喏，干嘛你掉个姑娘掉了？你搞玩东边的啊？还干嘛你太嘛先的？没有人多没去？嘿，你表啥？好，好，好，好热闹，哼。去，哈，你去右边，哎。老板，老板，是的，哪哪是的，接接出去，哎 ，Hello， 哈 ，Hello， 哈，有啥没？嘿，是的，刚搞的吧，要你了没？哦，你我搞回嘛啦，我丢你那西路去掉不？没有，困难是的，哈哈，妈妈讲到弄烂路了，然后他有的有的比那也是干不？没路没路玩那个，困难是的，刚买的就弄落雪了哩哩啊，啊打屁股哩呢，我呕吐你哩上来。这个多多林那里啊，哦，那是的，哦，阿爸是，我这个阿米多林，你好了的，哦，谁买？哦，不要人买，哦，阿拉好利口的了嘞，哦，阿杜呢，姑娘好，卢姐姐都好着，姑姐呢开吧哇，嘿，我开呢，姑娘嘟嘟来呢，姑谁在问呢？我开啊，姑闹闹，嘿嘿，吃了啥？好吧，好吧，哦，阿叔，走路搞得可么好着，有米喏？哎，有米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 多没？哎，好，得得，得得得。哎，哎，你嘞？哦，开门了不？呀，开走了，看人家文也没有改嘛，对呀。啊啊啊！好，我嘞，没那家伙，俺嘞开边边去嘞，你听见了吗？该吃谁家包老鱼？ไอ้อย่างเนี้ยไอ้ไปอยู่ดูข้าวปีตัวอะไรโอ้ไอ้เราดูกูรู้สิเดี๋ยวนู้นกูซื้อได้มาซื้อเว้ยเว้ยนี่น้องเลิกตัวอะไรไอ้โอ้ไอ้เบย์อะไอ้ข้ามาลีเนตตี้อะตัวบุอาดูดีดีไปดีเว้ยนะเล็บเช่นไหนไอ้เงี้ยน้องพายไม่เนี่ยไอ้เงี้ยน้องพายด้วยเนี่ยมันเนี่ยมันแดงน้องว่ะนี่ปุ๊บตัวเนี่ยโซเนี่ยจะกันเรื่องนี้จ้ะไอ้เงี้ยน้องจีนอยู่เจ็ดเลยที่เราต้องอยู่มันตีไปไอ้หนุ่มเจ้าท่าน
ตะโคดยูกันเนี่ยสุดเลยสักกระบอกว่าเมย์ด้วยอี้หว่าออกปั่นนี่ดีล่ะเอ้ยกาวมาเลยอ่ะเมย์ก็จะดุขะไปแล้วเมย์ตุ๊บะกาวกันนี่ดิฮะล่ะไม่ซ่าเลยอ๋อเมย์เลยเปียกก็หมูชูผิดชูไม่เปล่าดิน่ะตะตะงาเราดุขะไปแล้วตีนี่ล่ะตะตะดูอ๋อพี่รอมาไม่จีนน่ะตะคู่สิดิเนี่ยบ่มาจีนน่ะตุ๊ฟงน่ะมาดิเรางามาต้องไล่มิล่ะเชิงหน่วยสุดเลยนามเลยตะคู่ตีอยู่อ่ะมาซะลุอย่างไม่ครบอ้าวเมย์อ่ะบ่มาซะลุข
สุดดาวเลยสุดดาวสุดดาวก็กูบอกว่าจี้ยามไม่ตีล่ะเอริบอกว่าเมียเนี่ยมาเมงลาดาวจ้ามาเมงกูไรหมอบดีเฉยล่ะอ่าใช่ๆเจรนาตึ้งไทยออกเนี่ยนามเมงว่าที่ใจนามเมงอ่าๆๆเมลูที่ใกล้ลูกยายเนาะนามเมงนี่เจรนาเลยไม่ที่ไกลป่ะเนี่ยดีนามเมงงะเมเฟียเลยป่วยไปพี่กูเป็นท่าล่ะกว่าตีล่ะอ่าป่วยไปซะป่วยเมตะป่วยซะป่วยเอาตาเอ๊ะไม่ไม่ไม่ ฮะโอ้ตู้ตุ้ยลุเลยลาเปียวนึกซะดิฟ้าเลยง้าอูมยาเลยลุยก็ล้อเล็กดิตะคับเปียลุลุเฉยๆลุล่ะอืมอาจารย์ลุยก็ไม่ดีอยู่เลยง้าก็ตะคาได้ตุ้ยตะคาได้ตุ๊กขะไปตัวล่ะเว้ยตอดีดิกาตะคู้สุบอยู่วายแข่งเราไม่ตู้กวนชาล่ะเว้ยอะหาเลยล่ะอฉุยนุยาลุลุยาล่ะเปียวเลยง้าไอ้ลุอยู่ปัญญาไปชุนตุ้ยล่ะฮะแม่กูยี้ซากูปัญญาไปจินน่ะเหมียวกว่าตะชาลุอยู่ซ้วยแท้อ่ะเลย เปล่าอ่ะงั้นอีตาบ่เข้าป่าวอะมะเลยพ่อเลยบ่สิเปล่าบ่สิไอ้ยกจีโอเมียเลยมะเลยงั้นอีตาบ่เข้ากูตะตี้อยู่เลยตู่เปล่าเนี่ยตู่อีตาแหละเนเนเมียเย็งน้วยแหละเย็งน้วยสว่าเราเข้าเด้ดาแม่เลยตู่อีตาบ่เข้ากูเนาะฮะไอ้ห่าเลยไอ้ลูกเนี่ยตะบ้อตู่ฉินตะลูผิดเลยลูอ่ะต้วยช่องส่องเนี่ยไม่ห่าเลยเตี่ยวแท้ชุบชะคั่นฮะงั้นอะเนงาสุชินเนาะงั้นเลยชุบเยลูชิโลเลยงั้นชุบตะลูผิดเนี่ยเอ๊ะ ชอบดูเทมาเชี่ยวนี่สวยสกาวและชื่อเลยชอบดูเทมาเชี่ยวนี่อ่ะเต้ยตัวชอบดาเว้ยตุ๊ดาตัวว่าเหรอวะเนี่ยเปล่ามาเลยตัวเราชอบนี่นี่ซะหมอเนี่ยคุณก็บาเพิ่นโหลลาโนซะอ๋ออะล่ะอ๋องาเลยเนี่ยตุ้ยเลยตัวคนเนี่ยกูมีทาเกษาเลยงาเจซุติกอมล่ะหลุซินซาเปล่าบิเมซะเลยอ๋อซินซานี่โหล่ะอ๋ออะล่ะสุเลเจซุติมันคันดอกว่าเว้ยงาน้าแท้แทบพี่ทุกข์มาบิเมจีนัดเนาะ มาดิมาดูข้าไปเลยสว่าเลยไปเจนไหนไปรู้ยังไม่เข้ากูเนาะอยู่ไม่รู้ว่าชื่อออกมาอืมฮึอ๋อไอ้หนูสิ่งเดียวก็ไปดูเลยเนี่ยเอ็งอะดูจริงๆตัวดูใจเอ็งล่ะเอ็งเข้าเด้อองค์จำแม่ดูเจ้าก็เลยเนี่ยตัวเดียวของจำเน่าเดียวอ๋อมีอะไรล่ะเนี่ย เดี๋ยวงั้นเลยเอ้าไปเซ็งเนี่ยอ่ะฮะบาบิมามาเลยโยบาเนี่ยเลยผมมีเพื่อนชื่อนายเดียวนะฮัลโหลเย็นเลยโฟนมาอ๋อเฮ้ยบาร์เย็นเลยโฟนมาอ๋อเย็นเลยไม่ใช่อยู่เปล่า เย็นเลยฟงเนาะเข้าเด้ทำไมไอ้กูล้อๆเต็มมาเย็นเลยไม่ใช่อ๋อเปล่าดีล่ะสิจนเอามาแก้เลยยังอ๋อตัวเย็นเลยเปล่าอ้าวสุดแล้วขนาดนี้มาเปลี่ยนสลัดเปล่าบลูๆเลยไม่ดีอูจองจ้าเนี่ยเฮ้ยโหลมาเปล่าไม่เต็มเอ๊ะอ๋อไม่ซูบ่าวเฮ้ยเฮ้ยคุณ
你忘了吃啥了？你要看哪了？到医院吧啦。啊，你搞我到医院去啊？好。哎，路都让你开了，我。啊，我那里。金瑞。好。金瑞。 你干嘛在这儿找我呀？没必要在这儿找人，你那个嘞，碰到嘛里让我找来，是吧？碰到嘛找我，你那个哇，路上下面要表多啊！嗯，哦，我今天啊，这个表几万的给你？啊，表几万？没有表，啊，那是几楼？啊，哎，明天哎，干嘛嘞？收呢？那卡西多少？啊，第六，第六，我第六，我那卡西多少呢？ 哎，干嘛哩呀？明年收呢嘛，这可能就比较多呢。哎，那不是的。啊，把皮呀嘛嘞，底下那罗哎干嘛哩呀？龙猴哇，欧洲上外皮呀嘛。啊，欧洲上哎干嘛哩？不不，你，把皮都两个。啊，有伢子没学老古的嘛？欧洲上皮皮包，顶太阳耶。哎呦，皮呀那么熬，欧洲上龙嘛，表面嘛那个，多家户啊，家大路熬，啊，再把皮来变宽的吧。啊，来多啊个，不来吧，俺等你，你不行，你来吧。别欧洲上龙，我非就让你来。啊，这个阿公你表问别忘我啊，你都忘了嘞。哎，别忘我，别忘我。 哎，这一路呀，没路标的路，我啥时候买的？你好，过来，这送买的呗，票。没理想送了。票。哎呀，别问问嘛，跑啥嘛的？我你讲不要拿上的嘛？你怎么？没啊，这一路有把路送买的路标啊？把这把路送买的路标嘞，这我牛多了。 哎呀，我收嘛没牛吧，我这辈子没牛吧，我牛了。现在那等一下哦，没有学习成绩了，别提，第一年就穿着买的，俺那楼上也给少，但没用，那么冷呢。哎呀，学习成绩这家个看满路呀，喏，哎，没搞嘛哩呀，包间那包嘞，标签那标的少了，没搞嘛哩，俺不弄，满路没有。没有，都搞嘛哩，满年的路。哎，搞我哩吧。哎呀，我哩都买烟来了。没包过啊，我没搞嘛哩，瞧嘞，啥的没啦？我伢子，哎，没啦啦，没熬住，哎，没得要不就买了。 哎呀，不要了！哎，是今年领哪了？哎呦，俺这天嘛，用几年的苦心。哎，俺都那啥都给人家嘛，多太闲嘛，都变对没路用几年的话。哎，哎呦，没那边多想，没弄下来去。啊，sorry，我等下去啊，我俺没那边，我不然明天来收的给我，要么来我去那，我俺在老店那个，我不要再加包皮嘛，是不？俺没来那个，sorry，sorry，no，sorry。没呀，没呀，现在那给啥了？爸妈给我摘的个，没好，不要。 ไม่ได้ลาไปด้วยแล้วชาวมอปีปีเด็กขนาดกูมีเด็กเราโดนแล้วไม่หัวว่าจะโดนว่าดูมาด้วยอ่ะไม่เข้าไปเลยว่าโอ้จะโดนว่าลีดีมาเก่าเก่ามาลีเดียวกูแล้วใช่หรือเปล่าเฮ้ยที่รู้เนี่ยมาทำให้เราเชื่อใจแล้วจีจังงั้นไงอยู่ในสาวในท่าในท่าในรายจ้าราตัวเราเลยอะไรเสียมาเลยมาตีเราอาเมียยี่ชุบยาเมสวีดูแลให้เรามาแล้วโมลีโอ้อะไรโมลี โดนเลยพ่อโอ้ดีดีดีรู้ว่าดีรู้ว่ากูยังอ่ะกูยังอ่ะบ่มึงดีรู้ว่าไม่ยังจะโน้ชิบะบ่แม่โอ้จะโน้รู้ว่าเลยดีมาตั้งเงี้ยลีเดียวในเชียงนาหรอแม่ตั้งเงี้ยในเชียงนาเลยโอ้ตั้งเงี้ยจีตั้งเงี้ยจีตั้งเงี้ยจีไอ้ตั้งเงี้ยจีไอ้ลูกอุตส่าห์ลีสาวน่ะอ่ะอ่ะจะมึงลูกไม่ได้มาวะหรอบ่แม่ตัวตัวลูกช่อช่อลีไปละอ่ะตั้งเงี้ยช่อเลยดีดีตั้งแต่กูช่อแล้วบ่แม่ลูกไปจุดนี้ลีกูเนี่ยน้
ရေသက်ချလိုက်ကြအောင်လေ ဟုတ်လေ
ไปเลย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 ไป
ไอ้เนมิงก้าก็เลยตัวเราอภิวัยมาเป็ดบ่ายอมเองอ๋อเอ้อล่ะซุแล้วกว่าโหบ่ตู่หนีได้ขันษาเจ้านักกูตะแปนได้ขันษาอย่างเดียวตะบอถ่าไล่บ่กว่าโหเมนูเนี่ย Facebook profile นี่ก็เลยตะแต่งอย่างนี้เนี่ยชิงลงอย่างเงี้ยชุ้ยชุ้ยชุ้ยเจตนาตึ้งถ่ายอ๋อนี่ยีรวยส่งเปลี่ยนเนี่ยบะซะบ่ไปท้าเลยซะไปท้าเลยชุ้ยเลยว่ะอ้ามาท้าเฮ้ยอ๋องาบ่ได้ชุ้ยเนี่ยบะซะนูเลยกว่าแม่ไซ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 กว่ามายิงนูเนี่ยตีเลยเลยรวยเลยตีนเลยเลยซะฮ่าๆๆตีเลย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 สุดเลยไม่แน่นูเลยเนี่ย ง้อภาษาลุเนี่ยมาฮะติชาติถ่ายได้รวยสุดだเมตะต้องจักรโลผิดละไม่แน่นูบ่กว่าเปี่ยวไม่ทันจะบ่เปลี่ยนมีให้งานี้ประดามอลีงาบอกจินน่ะไม่น่ะจูซาปันซาอาจูมันน่ะเนี่ยชะมาโดรวยจาจองมีสิเอ้าเราเจอละดีกว่าฮ้าโรไอ้หลุบ่ทันอูกว่าเมี้ยบ่ลงทันโนเมี้ยเนี่ยเจ๋งด้วยเนี่ยตะแลนโหเมี้ยบักก็ซะแก่มาบ่ดีกว่าไอ้เมี้ยบ่ให้ก่อเว้ยเนี่ยเจ๋งด้วยอ่ะเมี้ยสิโหจักละไอ้หลอเมี้ยไล่ขันเลยตุ้ย
ไอ้หนูก็พากวาลุเลยกวาดาบ่แม่ก็เลยเปี่ยวตัวดาเปี่ยวตัวดาตะตะเปี่ยวมะล่ะเตียเปี่ยวมะล่ะเตียตะตะมะตู่เมด่าเปียวอ่ะงารุနိုင်ငံมาผิดနေจ้ะอ้าวพายနိုင်ငံတော့พายဒီလိုကိစ္စမျိုးอ่ะနိုင်ငံเนี่ยฉิวชုပ်ชက်ခတ်နေအောင်ပြောမယ်ကိစ္စမျိုးမဟုတ်တေချာရှင်းရှင်းလင်းလင်းပြောဘာမတူတာလဲဒီလိုကွာမင်းမေးဈေးသွားရာနေအိမ်ကိုပြန်နေရောက်သေးတာနေ ไอ้นกูอ่ะเดิมเป็ดจิตูอ่ะเออบอกเดี๋ยวเจ้าเลยงาตะเป็ดจิอ่ะซုံးเว้ยดาบอเสียไอ้ไม่ใช่กว่างาเมบักกะนี่แหละไล่ไปเปียเลยไอ้ไอ้เหรอเมสิอ่ะเป็ดตัวอ่ะไม่เข้าได้เก็งเว้ยไม่ไล่เสียนี่แหละตื้อมาบ่ไอ้เหรอ तू เมสิโหบูกระเด้เปลี่ยนบ่ลาแม่ทีเหรอไม่ส่องนี่ไล่เด้อบูกระเด้เปลี่ยนบ่ลาย่าอ๋อเก็งหน่วยนัวมึง เฮ้ยเฮ้ยเราสู้สู้นี่สิไม่รู้แม่อ่ะเลยบัวก็ได้เปลี่ยนบ่ล่ะไม่เข้ามึงล่ะอ่ะงาบัวน่ะไม่ใจกูกูด่าเว้ยใจจ้าอืมนาบูเอ๊ะตะๆๆๆมีเย็นด้วยเดี๋ยวนี่จะลาเลยลูกมีนูลาตะดิเต็นแล้วต้องตะพุส่งแล้วเดี๋ยวเปลี่ยนลาดิมาลาแทนหมดลูกเปียวนูล่ะตะนี้ล่ะนี่ล่ะ ဒါပြောစရာရှည်စို့ကြောက်လေညက်ငါပြောမယ်စကားလေးအကုန်လုံးတန်းစီပြီးပြောသွားတာဦးငါပြောမှာကိုကြိုပြီးသိနေရမှာဘာမှမပြောတာဟုတ်တယ်ရလေတမရလေဒယ်ရီရဲ့ညက်နေရဲ့ညက်နေချီကိုကြည့်ပြောမှတမရခက်မယ်မပြောကြည့်ရအကုန်လုံးကြိုသိနေရအောင်လို့တမရအချမ်းမရနေမှာမဟုတ်တာအဲ့ဆိုငါပြောမယ်လားဟာဘုံဆုံးငါ့ချီကိုဖုန်းဆက်တယ်ဤသူဒုက္ခပေးလိုက်ပြီ တမရတို့နောက်လိုက်တာအင်းဒယ်ရီပြောလေလေအဲ့လူယူမောင်စော်ဝင်းမောင်စော်ဝင်းနဲ့မခေါ်ပါနဲ့လားသူကဒယ်ရီချောင်းငယ်လာလွေးငါနှစ်ပေါ့ဟုတ်ဒယ်ရီချောင်းလွေးပြောမလို့ဒီမောင်စော်ဝင်းကတော့ဘာမှကြောက်ဘူးပုံမလို့နေပြောပေါ့ဟာအဲ့ဒါမျိုးကိစ္စကပြောမှတိရမှာမဟုတ်တာကိုကကိုတိရမှာပေါ့ဒယ်ရီကလည်းဟွန်းသူ့ယူတမရတဘောကြကြလားအဲ့ဒါဆိုလို့ရှင်ဒယ်ရီနောက်တယောက်ထက်ရှာပေးမယ်ဟာ
Mian ni siapa lalu sih? Macam mana ni siapa lama suruh boh? Tapi kalau sih di dalam ni ni di dalam ni, ni macam sahaja di dalam. Kau orang agak mau bongkar. Macam pido. Di dalam suruh pido, macam pido. Jadi le, kau iya. Tapi le sejak dah ya. Tapi le dari ni jama. Tukur kurok, nale muzik bodoh ni bina. Jom. Hai. Nale, min sui jang belau ti. Ti bawa gua, mungkin ni sui ni betul apa macam macam. Ha, ada sui ni mesti yang agak biasa ni, no, cuma. Jilu sui sejuk musa, tan kuen sok musa lu kau ni. Kena isi dia dong ni, macam biasa. Saya pergi dulu ya.
kulo bayar. Oh, ada orang lupa bego gua, mana le gua? Ngaji aja na. Tahu ni orang ni mau bego, tahu bego aja na. Bela. Ni ni melayu bego gua, ngan ni melayu dah. No, ada melayu sebiji aja. Tam ni na, tam no. Kau ni na, kau no. Bila? Ada apa bego? Kau yang si dia, kau yang lari, nuah si dia, nuah lari. Macam mesti nuah ni lari mau. Bukan nuah ni lari. Oh, baru siap kau ni lah gua. Ni mah. Jadi nanti saya awasi. Jadi nanti lama, tahu juga lah. Mesti jadi nanti lah. Kau di lama mulai kau. Ah, mesti mesti yang lama ni. Mesti nama yang pakai sudah. Kau di tengah nanti lama, bawa tengah nanti pakai. Kau mesti lekai lagi. Mesti. Tuh ni ada mah gua. Ini si siapa jenis? Pelayan wanita lah, apa? Ini mah suami ni apa? Ha, kau ni. อุตส่าห์นอยล่ะบ่บ่เบ้อุตส่าห์นอมบ่มากวนให้กูอ้าวมงซ้ายเลยแล่นท้วนเนี่ยกูเปลี่ยนเปลี่ยนเปลี่ยนเลยบ่มีอ๋อกูเนี่ยตะแล่เลยเปียบ่มาตอกบิเปลี่ยนล่ะกูบ่อยากกลับมาเลยไม่จริงๆซุๆล่ะกาบิเปลี่ยนล่ะกูเนี่ยเค้าไม่เอาเนี่ยเนบูเจ้เนี่ยมาช่วยตันนี่เนี่ยเป็นมาไล่ล่ะเปียอ๋อบ่เป็นมาอู้ว่ะเมียล่ะบ่รู้เป็นมางากั่นให้เปียวนี่ได้กิษาอยู่บ่รู้เป็นมาเป็นมาเนี่ยสอนน้ำบ่เปียว
မလို့တာကွာကိုပိုင်ဥနာပဲကိုကဂျာမျိုးကဘူးကမလွယ်ဘူးလေခါတာနဲ့ကဆွဲဘူးလို့ဆိုရင်ကတာပဲဦးစားပေးရမှာအဲ့လိုကြီးတော့မလုံးနဲ့လေဗျာကောက်ဖိဖိစီစီမောင်းမှာပေါ့ပတ်စံလေးပါလေးစုလေဗျာမင်းကပတ်စံစုကြမလို့ပေါ့ကွာခါတော့မှလေတာမီးကနှစ်ယောက်တည်းဟဲ့အမေကလည်းကြမ်းမကြီးကောင်းပြီသားဟဲ့ဆေးဘူးလည်းမကုန်ဘူးဆိုတော့မလုံးနဲ့မလို့ဘူးခမရောမိမယူဖို့ပတ်စံစုခိုင်းနေတာမိမအာမိမရလေကွာမိမတော့မယူပါဘူးမိမစားမရှိမကောင်းရှိမကောင်းနဲ့အဲ့ဒါမှတ်ထားဟောဟိုမှာလာပါဘူးမရှိမကောင်းရှိမကောင်းဟဲ့ဦးဦးထိုင်တူနင်ကဘယ်လိုခေါ်လိုက်တာလဲဟောလူလူကန်လို့ခေါ်လိုက်တာပါနင်နားကြလွဲသွားလို့ဖြစ်ပါလိမ့်ပြီးရောဟောเนี่ยก้าดิบาดิเนี่ยบาล่ะงาตังเงินจริงก้าบาฮะงางาไอ้มาเน้เนี่ยดูตั้วจาชื่อเลยสู้ขอโลไล่ล่ะอ๋อเนี่ยน้องอ่ะเนี่ยโตตั้วจาชื่อจาเว้ยงาเนี่ยบาใส่ลงเลยอ่าแม่อ่ะแหละกัวตุ๊ญาก้าหมดลูกไม่ซี้จริงหรอกนี่มาบ่งาดิเฮ้กูกูกันงาตาล่ะเฮ้ขนาดนี้เราซะเฮ้ไอ้เปียอยู่ไล่มั้ยฮะตูเดียวเนี่ยต่ายเป็ดเนี่ยกูแท้อ่ะตะမျိုးงารู้งารู้ตั้วจาชื่อเอาเสร็จต่อมาบากูแหละเนี่ยอยู่ดูโลวินล่ะเฮ้ตูงาอภิเพียงเลยอ่ะอ๋อกูเก๋เมงกะเลยเนี่ยเตะขัดน่ะเว้ยตะลุหยอดแจ๋เลยอันตรายชื่อเนี่ยจ๋าเนี่ยมาอภิเท่ามากเลยกูอ่ะเซลไม่เก็บเฮ้ยนี่มันตีแม่น่ะบาดิชอบเยอะน่ะแหละฮึงาตู้อภิเท่าเหมือนต้องแน่ห่าฮะไอ้อภิเท่าเนี่ยกิซาก็ไปเปล่าเนี่ยดิฮะหมอกูล้วนนี่พี่งาตู้ต้องเนี่ยอภิอ่ะโอ๋ว่ะเลยอ่ะกานายอ่ะกานายอ่ะบะนะคู่ชื่อเลยลุเมยด่ะอ๋ออาจารย์อาภิเนาะกานายอ่ะ10မျိုးရှိတယ်ဟာนี่อเจ๋อกูตีเห็นเนาะงาน้อมมาซาแว่นเนี่ยเจสต์ทุบนี่ก็เย็บไปไล่အခုတခါလဲပြောလဲလေနင်မှတ်မိမှာမဟုတ်ဘူးဟာအဲ့လေဟုတ်တယ်နော်အဲ့ဆိုနင်နောက်ခါကြလို့ရှင်ရေးပြီးရင်ငါ့ကိုဖုန်းဆက်လိုက်ရအောင်အခုငါသွားတော့မယ်နော်သွားရင်တော့တရားတရားဟိတူအဲ့ရမလေးကဘယ်တင်တန်းတက်နေမဟုတ်ဟဲ့လေဘူးတက်နေဘယ်တင်တန်းနဲ့ကန္နာရနဲ့ဘာဆိုင်လို့အုံနောက်မှာမရှိတာတော်တော်ပိနေကောင်ကွာကန္နာရထဲမှာဘေးတင်ဟောကန်ဖွင့်ပြီးတော့ဘေးတင်ဟောလို့နေမှာပေါ့ကွာအုံနောက်မိတာကမဟုတ်ဘူးပေးပေးကန္နရရဲ့ဘယ်နေရောကပွင့်လို့ရမလားအယူရဲ့ဟာမရှိတာဟုတ်ကဇောင်းဝင်းတို့ကကန္နရခီးတယ်လေကွာရှောင်းဆန်းကန္နရရခီးတယ်ရတနာသိမ့်ထိုက်အောင်ပြောအရတနာသိမ့်ထိုက်အောင်ပြည်တယ်ချီချူးမယ်ဟုတ်တယ်မလားဟမ်ဆွဲထားတယ်ဆွဲချိုးအတုတွေလိုပဲကွာခေါင်းထဲဟာသုံးစားလို့မရဘူးဘာလည်းမရှိဘူးဒါအတုတွေမရိုင်းလိုက်အစစ်ကွာအစစ်နော်ငါးငါးအုံနောက်နဲ့ကောင်းတယ်မင်းတို့နဲ့ပြေးတယ်အုံနောက်ကပြေးပြီးသားနော်ဟဲ့အောင်သူအဲ့ရောငါပြောပါလေဒီကောင်ကြီးရဲ့နေရာကိုလွားတွေပဲလာပါပါလို့တိတ်ချအမင်းအမျိုးတွေတာမှာအေးပူပူခိုင်ပြောဟာပူပူခိုင်လေတူနင်တော့ငါ့ကိုနာမည်ဖျက်နေဖြီးဖြီးပြောပါလေနင့်တခန်းထော်ထော်ကြီးလေဖုန်းလေးကထွက်လာပြီငါ့ကိုနမ်းမိနေဦးမယ်တူနားမနေနဲ့ငါစကားကောင်းပြောမလို့ဟေးပါဘယ်တော့တော့ပြောဘာပြောမလို့ပြောမလို့မဟုတ်ဘူးကူညီတော့မလို့နုနုခိုင်နေ့ကတော်တော်တောင်းရန်ထူတာပဲဟာတွေးလိုက်တိုင်းအကူကြီးတစ်ခုမဟုတ်တစ်ခုတောင်းနေတာကြီးပဲဟာကုလားတမကပုတ်ကထားမြအောင်းနေနေတာရှော့ပြောမနေပါနဲ့တေဦးရဲ့နောက်ကြတော့မကူညီမှလည်းမဟုတ်ပဲနဲ့ညာကဲပြောဘာကူညီရမှာလဲ
ဟိုငါလေးဘိန်းရင်ပြင်းချောင်းနဲ့ပတ်သက်ပြီးတော့တိတိချာချာလေးလာတည်ယူထားတယ်ဆိုတာနဲ့တည်တယ်မလားတည်ပါတယ်ဟာဟိုမယမ်းများချင်ရင်မတင်ထားမလားဟာမယမ်းတလင်းချံပါနေရလဲဟေးပါအနေပြောရချံပဲထားပါတော့အာဘာလဲနင်ကဘိန်းဟောစားတော့မလား so ပါတော့ဟာအဲ့ကိစ္စနဲ့ပတ်သက်ပြီးတော့ပဲကူညီတောင်းမလို့ဟဲ့ဘယ်ရင်ဟောကန်းဖွင့်မှုရက်ကောင်းရက်မြတ်ရွေးခိုင်းမယ်ဆိုတော့ဆက်မပြောနဲ့တော့နော်နင်လည်းဗီရင်ဆရာမတစ်ယောက်ဖြစ်နေပြီပဲဘုရားကိုတွက်ချက်ကြည့်ပေါ့မဟုတ်ပါဘူးတွေ့ဦးရဲ့အဲ့ဒီကိစ္စမဟုတ်တခြားကိစ္စဟဲ့နင်ပြောတော့ဗီရင်ကိစ္စဆိုဗီရင်ကိစ္စတော့ဟုတ်တယ်ဗီရင်ဟောကန်းကိစ္စတော့မဟုတ်ဘူးတခြားကိစ္စဟာဒီဘောင်းဟာနင်ပြောတာလည်းငါဖုံးကဘေးကုန်တော့မယ်ဟာဒီလိုလို့ဟာနင်တို့အိမ်သားဟာဆိုင်မှာမဖြစ်နေလေကြလို့ရှင်နင်စောင့်နေလေအဲ့ခါကြလို့ရှင်ငါတည်တည်ချာချာပြောပြရမှာဟုတ်ပြီလားအေးနင်ကောင်နေလေတာကျွေးပါလားကျွေးမှာပါဟဲ့ဆိုင်မှာကြိုက်တာတာမှာစားလိုက်နော်ဒါပဲဒါပဲဟေးပြောပြောမူခိုင်လို့ခိုင်အရက်ပို့တလောက်ဖုန်းထဲမှာလည်းဘေးမရှိပါလားနော်။ဘာပဲပြောပြောသမင်းလေးတနေတော့အလကားစားရနေတယ你们啥人啊马扎路啥人啊马扎路马扎马扎不会他老娘一路马扎不会可是要来你来着啊别别老爸姑娘嘛嗯嗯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 嗯မနေ့ကစပ်ဖို့ကျင်းနေမှာပဲဘယ်နေမလဲဒီကားတည်တာဟာစောလိုက်လားနင်တော့ဘေးရင်ဟောတဲ့အလုပ်နဲ့အကျိုးပေးပြီထင်တယ်နင်တော့လာမေးတာဘယ်သူလဲငါတင်နေချင်းဘေးရင်ဟောခဲ့နေအိမ်မှာပထမဦးဆုံးလာမေးတာနင်တင်နေချင်းမစိုးပါဘူးဟဲ့နင်ကလည်းအဆမလို့ပါဟာနောက်ဆိုရင်တော့မေးတဲ့သူတွေလာမှာပေါ့နင်တို့လာနေပဲငါပြောမယ်စကားတော့ဘယ်ရောက်တော့မသိဘူးဟင်းနေတဲ့ကြင်ဘေးရင်လာမေးတယ်ဟာအဲ့ဒီရောက်သွားပြီ။အော်အေးအဲ့စကားပြောမလို့ပဲဟာငါသူ့ကိုလေဟောလိုက်တယ်ဟောခွက်ပြောခွက်တည်းရပလောက်တော့မှန်တယ်လဲဆိုရင်လေအဲ့ခြေတွေဝင်ပြောဖို့တော့မလို့တော့ထုံးစံအတိုင်းဘေးရင်ဟောပြီဆိုမှတော့ရရချင်းမကိစ္စရယ်ပါလာတာပေါ့ဟဲ့အဲ့တော့ဒီလိုဟာသူ့ရဲ့ရရငါးရဲ့စက်တိုက်ခြေရမှာအဲ့ငါးရဲ့စက်တိုက်မှာလဲသူ့နဲ့အတူတူရရအတူလိုက်ခြေပေးမယ်ဟောတယောက်တူတယ်အဲ့ဒီခေါ်ကလည်းယောက်ျားလေးပဲဖြစ်ရမှာဟာအဲ့ဒီယောက်ျားလေးရဲ့နာမည်ကလည်းပါနေနန္ဒာအဲသူ့ရဲ့နာမည်ထဲမှာလဲပါနေနန္ဒာနေနန္ဒာနေပါတယ်ပေါ့ဟာအဲ့လိုမျိုးပေါ့ဒါပေါ့ရရရဆိုတော့လည်းလုံးမမရတာဟုတ်တယ်အဲ့ဒီသူနဲ့သူရေရလိုက်ချေပြီးမဲအဖို့လဲငါ့ကိုပဲသူကအခုညီတောင်းမျိုးရှာခိုင်းထားတာဟာဟုတ်ငါ့ရကလည်းမငိုက်ပါဘူးဟာဘေးရင်ဆရာမလုပ်ပြီးတော့ရရချေမဲ့သူကလိုက်ရှာပေးရမယ်တခြားလူမှမဟုတ်ပဲနဲ့ငါတကယ်ချင်းမဲအဲ့လိုတော့အခုညီရမှာပေါ့ဟာအေးပါထားပါအဲ့နင်ကိစ္စငါဘာကူညီပေးရမှာဟာဟဲ့ဟဲ့ဟုတ်သူရေရချေတဲ့နောက်ကိုလေနင်ကလိုက်ပြီးတော့အဖော်လိုက်လုပ်ပေးရုံပဲဟာငါဟာဒီလိုဟာဟိုသူနဲ့တူတူရေရလိုက်ချေပေးမဲ့လူကတောက်ကြလာလဲဖြစ်ရမယ်ငါတို့ကနမဲအစမှာတောက်ကြနဲ့စပြီးတော့တနည်းဝင်နေနေဆုံးတာနင်ကတင်ဦးလေတင်ဦးဆိုတော့နင်ကတောက်ကြလာဟာအဲ့တော့ကြောင့်မလို့ပါအခုညီပြပါရနော်မဟုတ်သေးပါဘာငါအဲ့လိုမျိုးတစ်ခါမှလည်းလုပ်ဘူးတာမဟုတ်ဘူးပြီးတော့နင်ကိစ္စဘာတွေလုပ်ရမယ်မှလည်းမသိဘူးဟုတ်ဘာမှလုပ်ရမလို့ဒီလားသူရရရှိတဲ့နောက်ကိုလိုက်ပြီးတော့သူလုံးသမျောက်လိုက်ပြီးကုညီပေးဖို့ပါပဲနင်ရလဲမဖြစ်ပါဘူးကွာမဖြစ်ပါရဲဟာကုညီလိုက်ပါနင်ရလဲဟိုပြတော့နင်ကိုတန်းခိုင်းတော့လည်းမဟုတ်ပါဘူးဟာဟိုထိုက်တဲ့တလောက်တော့ပေးပါမယ်တဲ့တခြားတယောက်ကိုကုညီတောင်းကြည့်ပါလားဟိုကောင်ရှိရလေယန္တနာသိမ်းထိုင်အောင်ဒီကောင်လည်းတောက်ကြနဲ့ဆက်ပြီးတင်းငွေနေနေဆုံးတာဟဲ့အဲ့ဒီယန္တနာသိမ်းထိုင်အောင်ကလေနေတဲ့နေတဲ့မှဲ့ထတာမဟုတ်ဘူးအေးဦးအာဟိုတော့ဟူတာဟဲ့哦မတည်တော့ဟာငါနေကိုမကူညီနိုင်ဘူးငါအားလည်းမအောင်အမေခိုင်းတာရရှိသေးတယ်အခုညီပါဟဲ့ဟိုနေနင်ဒီစားထားတောင်းထားတာတွေအကုန်လုံးငါရှင်းပါမယ်ဟာနော်မရှင်းနဲ့ငါကငါလည်းရှင်းနိုင်တယ်နင်ဘာမှရှင်းမေးကြမလို့ငါတိတာနင်ကိုလုံးဝမကူညီပေးနိုင်ဘူးနင်ငါ့ကိုလေရေရချေမဲ့လူကိုရှာလို့တွေ့ပြီလား
追追吧，我们咱们我都要下楼了没？哦，你要了，你们别说，都别靠爷爷吃啊，爸叔。哎，阿叔，爷爷吃没没路啊？没那块地呗，下坡吃呀，老不好了。哎，哦，真你爸了。谁没你呢？爸妈谁没你呢？嘿，老哥，地方有你先来的。不咯不咯，地方有你先来的了。我姑娘没出来，多不好。姑娘，你干啥来的？你要得给听话了哦。我老得怕到姑娘了，你不老下楼追嘛的？你叫什么阿福？啊，阿娃嘞，阿什么阿呢？你没看见那刘碧雪呢？哦，啊，你没看见那阿飞刘磊没啊？阿飞阿刘伟刘飞你家娃？嘿，你那姑娘没啥对象了？对象。这家他当铺一堆家的，我从那么滚溜溜看一下就来，这边看见别人家嘛对面放啥 ？Thank you。没嘛的啥，路嘛个地，小家刚的要哎，那个地是吧？路啥就啥了嘛么多，地摊看见的呀。都咱嘛对呀，地的小不用你怎么呢？谁说你呀嘛那里？你老话比多啊，阔阔啊，我讲你不然别人搞嘛里头，别顾及你嘛顾你。好点的哦。他一脚对门的，没人家那瞧呀，那看把的讲呗。我那看的阿爸啦，没弄那看的，我那路拉过。我今天表弄呀，那看偶然来对门。你那这是我那看的呀 ，ready 没呀？不的是的。没弄这都奥丹家来讲的呗。那爸比路没弄的，帮你路没了，身上路没有。哎，好的。哼，提供你呀，奥丹没家了，哇。没路了，拿不木家。过天，过天呀！我提供你不干的，就那文佩你来呗。我把木来下去了，俺家里七六三。嘿，哦，你怎么？没得看嘛，你怎么着？好了。找侬了，就那王姐姐来干嘛的？娘一辈呗。嗯，都爱咱老干的嘛八卦。小彪的嘛。哦，他们咯，就那不都嘛，别没习惯咋个样好。别问侬，你怎么着不过呀？哦。旅游嘛，旅游试试。阿妈说，爷妈让我带我们旅游呢。哎，爷妈来，你跟我们走，你跟我们走。嗯，对哦，对哦，喏。没有爷爷呢，没叫你家人家过来呢，我们就搞搞包啊，没有的，对的。有没得啥别的？打牛，打牛。嘿呀，啊有咯，有哎，他们一起有嘛？对哦，一起有。家人拢来的。对哦，一起有好啦。哎，爷爷叫搞门票，给补了些多少没咯 ？Hotel Motel， 哪里的呀？哪里？大家好了，瓜子肉。表来压完嘞，碰你爹妈干嘞，累得你呢，没表来嘛那边啊。啊，你呀，干来打的压了吧？你看那没嘛不来输了哇？谁好的？乱的嘞嘞，乱的嘞嘞，乱的嘞嘞嘞嘞，累拍拍地吧嘛，累拍拍地吧嘛。哎呦，干啥老妹？我累无啊，都是。干一个表来压光。哦，你也干的。你看那没嘛不来输了，高卡气嘞啊皮嘞。老太东表来是一般的苦细的呀。爸嘞，哎呀，都没啊！你拿不住表干了，没留底了。没得那个那个了，哎，哎，刚忘记那个阿弟的，哎，老太是一般的苦，爸嘞。留留三毛爸嘞，那弄他嘞，好几千八天，那弄他。没弄啊，阿弟，哎，那靠那不得打呗，对。啊，对的，留对了，没对。阿那挂了，靠那不得留对的那毛不，我那把留对了。好的。俺那没退伍时候，你弟比老比吃嘛？弟比。侬侬看表表了，你叫你搞弄弟弟的。侬侬看表嘞，太嘛，俺有票没有？都包讲的了，伊咋没出来讲？爸。哦，毛利，毛利，大米阿姨都快老了。咖啡要么搞那边呢？对吧嘞？哪里？你表俺哪趟表？伊不他妈表都落皮烂了。哦，他吧哟。我们对路没有压力，你爬多些点去。你我姑娘不收票比外么啦？对嘞，收票比多了，你那就是新呀，哦。哎，你我姑娘不收票比外说的，我哩爸都没有呢，喏。我妈啊，看看都哭哭西路，哦，压力吃压路呗，你没来呢？高明的，哦，反正俺那路他没要。你得到没面头吧啦？哈，没地了，我撇得好了，没呀嘛不哈。爷爷吃不饱了，我们没地呗呢，不然老爷爷吃了呀嘛嘞，俺俩没么路。哈，哎呀啦，俺嘞没地得啦，可把困着呀，看哪里呢？
မနေရတရား嘿阿伯啦你呀來爛的呀啊哦你嘛咧你嘛爺哈哦你有完了拍拍沒ပထမရက်တည်းကသူများမောင်းနေတော့ကားတစီအားကိုလုံးရဲ့ကြောင့်ရက်သွက်နွားအောင်လှုပ်ရန်နဲ့ဟာဒုတိယရက်တည်းကလူတယောက်အားကိုရဲ့အပြုမူကြောင့်စိတ်ဆိုးဒေါရထွက်စေပြီးမှပြန်တောင်းပန်ချစ်ခံရအောင်လှုပ်ရန်ဟာတတိယရက်တည်းကလူအများတန်းစီကစောင့်ဆိုင်နေကြတော့အတုံးအဆောင်အစားအသောက်ဖြစ်စီတစ်ခုခုကိုချို့လူများအားကြော်ဖြဲ့ရေးဝယ်ယူရန်နဲ့ဟာဟဲ့ဘာဖြစ်တာလဲနီးရလဲဟောလန့်တကြနေုံဒီထဲမှာရေးထားသေးရဲ့ဖတ်ပြမယ်နေုံမချက်ထိုးရတရားများမြည်တိပြတနာမှမဖြစ်စေပဲကြီးမြောက်အောင်ရတရားချီအမိဖြစ်တည်တဲ့ဟောမဖြစ်နိုင်ဘူးလေဟာနေရအဲ့ဒါကြီးကဘလို့မှမဖြစ်နိုင်ဘူးဟာဟောแม่เนี่ยแหละกูบ่าวมาเอาซ่าไม่รู้อ่ะดิกูไม่ผิดเลยกูอิญซ่าเปียนไปเนี่ยแหละเผื่อออกมาบ่เนี่ยคุณน่ะผัดปะตัวได้หาเลยกูว่าปยัตนาอู้ดีนี่ล่ะอีเว้ยพี่ก็ปยัตนาไม่ได้เอาลงออกมาซะเนาะบ่รู้ว่าไม่ผิดไหนวะอ๋อไอ้หงาแลไม่ติดอูเลยฮะฮะดีแล้วมาไอ้หลอไปยีหาได้ฮะอ่ะเนี่ยนูนูไข่ตะเมนจัดลุกไล่ตานี่มาบ่าฮะไม่ผิดไหนมาอูซินาจิ๋งเลยกูยုံโลลาบี้เมเด้ลูกเทพีเนี่ยจะจับไปลุ่มมาเลยพี่รอนุ๊กๆขาแล้วง่าไอ้คักแคริโอติญาเว้ยนี่ฮะติดิฮะตัวอ่ะนี่ง่าไอ้คักแคริโอปีเลยเอาลูกอะคุโลမျိုးคักแคแคยะเดียฉีกไล่ตาล่ะไม่รู้ติล่ะปลาแล้วหมองปลาแล้วหมองทําไมต้องเจียเดียบาลงอ่ะตุ๊ญาม้องนี่ดอกาดซิโกหลุยะจองยัดตันလူနိုင်ကောင်းလေ။ဟောနေရလေ။နေများအကြံရသလားလို့ဟာဒုက္ခ။မသိဘူးလို့နေရလေ။ငါလည်းစဉ်းစားစဉ်းစားရပဲ။ဒါပေမဲ့အကြံမှမထွက်လာ။နေလဲကူပြီးစဉ်းစားပေးဦး။ပြီးပါစဉ်းစားလိုက်။ Okay ရင်းနွယ်။တွား။ဘယ်သွားမှာလဲ။นี่แม่เยเรยาฉี่นะซุตั้วฉี่ยาฉี对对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 ချင်းအောင်ဆောင်ပြီးရောချေးတောင်းလို့ဟုတ်လားဟဲ့လာမလုံးနဲ့နော်ထမ်းမျိုးတွေကရိုးနေပြီဖိုးတဲ့နှစ်ခါရော်ပြီးတည်းကထမ်းမရော်တော့နားလေလားမဟုတ်ပါဘူးကိုရဲ့သမီးကလေသမီးကသမီးကကောင်းကောင်းမလို့သမီးကကောင်းကောင်းမလို့တားလိုက်တာပါနော်ကောင်းကောင်းမလို့တားမယ်ဆိုလေရိုးတန်းတားလေနင်းအဲ့လိုတားတော့အကုန်ခေါင်းတွေပြားကုန်မှာပေါ့မဟုတ်ပါဘူးကိုရဲ့သမီးကလေရောင်ပြီးတော့ပျော်မိရပါသမီးကလေသမီးကသမီးကကားလမ်းဖြတ်ကူတာပါအကူရေနော်ကူးကျင်တယ်ကူးအောင်ဒါရေကိုးကံမဟုတ်ဘူးအကုန်လုံးတေဝါပဲတေကုန်ပဲဟုတ်ဟုတ်ဟုတ်ပြဿနာပဲကျွန်တော်ကပဲဂျားထဲကတောင်းမှန်ပါတယ်ကိုရေနော်နေတော့မင်းကဂျားထဲကနေဘယ်လိုဖြစ်လို့ဝင်တောင်းမှန်ဩကျွန်တော်အေးအေးဆေးဆေးရှင်းပြပါမယ်ကိုရေဩကျွန်တော်နဲ့ဒူနေရအရန်ကိုချစ်ကြတယ်ချစ်တယ်ဟုတ်လား
不要了，好了，不要了，好了，好了。哦，好吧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 ，不要，好吧。哦，哦，你呀，提高呢，这么一扎皮呀，老塞狗咪了，狗狗狗，得得我纠察了，好了。阿哥爷，都得得我说了，那狗那个还纠察着，没落跑边。是吗？对啊，老吵老吵，对他老没度的要。哈？那苗子还瓜？是？哎，我他哪子还瓜？路标那把瓜？好吧，来多一点。但老人家来他不时间比他嘛，都嘛多一点啥子了，要个一起的，对了呀。哦，他叫没呀？都来他不年来着哦，他哪把来瓜？干嘛嘞？阿来着瓜，我他得不珍惜你了。那对我真是一点没好吧？我说可以耶，真老不干了，没人爱吧？都啊啦，真老没收入片的见面嘛，收入那太破，没人爱了。没人爱了嘞，我那属于一下子老包来的。啊，可以啊，明明年纪大了。哎，包包瓜，我那没有你啊嘛，属于一下子老来包的，那好漂亮，没漂亮的啥地方的包工嘛比瓜啊都夸张的。啊，可怜你，真老你要那太破的啥表演啊你，真老一边比一首，一边的话。我一家人带你去干嘛？别让，让你们家小妹长老路别让。啊，再努力，我再努力。哪里了？哪里？这家人嫉妒你了，三百年都不老，也来骗你吧？啊，那牛的长辈吧？啊，嫉妒别人，多来我们，就是帮帮人家吧，你吧？啊！老老实，不他妈也得要了，比多阿比，嘿，俺嘞那真是真的对啦，呵，咱们嘞，我看那啦，俺这个太没玩，找谁呢？啊，你嘞，俺老多老阿妈婆，毛你也搞一大堆活，你这你们是也好。哎吧哎吧哎吧，俺嘞那真是真的呢。是好玩啊。对，你好，听阿彪嘞。啊，你看我别弄个鸡蛋都搞不住，俺身上不一样嘛，哎。再来一把啦！俺嘞，哦，都这样子要不露气，俺们嘞啥身上开面，哼。是有的啊，你看嘞，都新鲜的那表嘛不？嗯。咱嘞，都这样子也怕嘞，俺没有。哦哦，怕嘞，都这样子啊，露这样干嘞，过招过也偏木招木露嘞，哦，细数啊，露啊没嘞，你家嘛，哎，露啊过偏没当面露啊嘛嘞。你这啊，乱乱哩哩啊！姑娘起来都养你比好啊！不给。哎，你看俺有谁做啊？这苦苦都来，俺你有谁做来啊？不用俺谁做了，妈把这手机倒嘛来，比比着。嗯嗯，俺乱乱哩呀嘛啦，嗯？你看俺那这不也哩啊，亲妹哩？哦，你乱乱没有哩，都差点谁做了嘛啵？嘿，俺也没丢了。丢啊？俺就来看那啥，俺趁钱拿回来。这样嘿，还对我俩倒霉的嘿，
ကဘာအကြံလဲပြောပါဦး။အခုရတဲ့အကြံတိုင်းသာဆိုရင်ဒီနေနဲ့အချက်မရှိမှရ။ဟာ?နေနဲ့မဟုတ်ပါ။နမ်းရအချက်မရှိမှရ။အချက်မရှိမှရမှာ။နီလေးတခြားအချက်ကိုပြောင်းစင်းစားကြည့်ပါလားနော်။အခုရတဲ့အကြံအလွယ်ဆုံးနဲ့အမြန်ဆုံးပဲ။ဟော။အေးပါ။ဘာပါလို့ရမှာလဲ။ကြည့်လိုက်ဦးမယ်ဟာဟာအမလို့ရောငါလည်းရတော်တော်တိုးတက်လာတာပဲကွာမလေးဒီလိုပုံနေတဲ့တာတဘာဝပတ်ဝန်းကျင်ထိမ့်သိရပြိုင်ဝဲမှာတော့သွားဝင်ပြိုင်လို့ရတော့ငါပထမပဲကိုကိုကိုတော့မထေဦးနောက်တပုံတော့ထပ်စော်ထားလိုက်ဦးမယ်ဘာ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 是亏娘了没有哎干嘛呀哎干嘛呀把路边嘛来路哎干嘛呀不要不要妈什么你哦别再来了要不要不要妈嘿没这个我要不要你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 你不要在那里啊都要弄那边哦。我把我变为我的朋友你的给他。没买也没回来的给他我拿不了不要的。没带你的那样我带来。给你让我带路我那么的没他。烂蛋那弄的呢没啦。怎么办啦拿不也不没。路没地的呀不。哼。怎么ဘာဖြစ်ပြန်ပြီလဲဟာပြောငါအနားမှာပဲနေပါလို့ပြောထားတဲ့ဟာကြီးကိုသူလိုက်ရှာရတယ်တလုံးဒီမှာဒါမင်းညမလားဟုတ်တယ်ကိုဘာဖြစ်လို့လဲဟေးဘာဖြစ်လဲမမင်းနဲ့ကိုညမကိုတရားထိန်ထားအောင်ငါဟိုပြောတိပြောနေเนาะလူလည်းကောင်းမကောင်းကြားလားဟုတ်ဟိုပါလေဟိုကျွန်တော်ညမလေးရာကိုဟဲ့ဟာနေတော့အတားဆရာမဟာဘာရေးဘာရေးဘာရေးတရားလားတောင်းအာအတားလာဘယ်ဟာလဲကွယ်ယူနေတာမဟုတ်လားဟာငါယူနေဟိုက်ဟိုက်မာလေးထိချော်ပါထိချော်ပါနော်အာနေခေါယူနေတောက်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 ဟိုက်မာလေးထိချော်တော့လေတော့လေမမကိုထိုက်လေချော်ချော်လိုက်ပါတော့မရလို့ဟာအကိုအကြောင်းဖြစ်တာအကိုချော်ရအကိုငါနေနေချော်နေနေမထိုက်ချော်ချော်လိုက်ပါမာလေးမလုံးနဲ့လေကြည့်လို့မလုံးအောင်နော်ပါတော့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 နေဟိုညီမလေးကမယူဘူးဒီကယူနေတာညီမလေးကမယူဘူးဒီကယူနေတာ we to we up in there we up in there we up in there ရင်ွယ်ဈေးခက်ခဲကဘာလဲတော့ငါမသိဘူးမမေအခုလိုမျိုးရရရခြေလိုက်တော့နင်းခက်ခဲပြေးလဲသွားမယ်လို့ငင်ထင်လားထင်တယ်ငါထင်လို့ပဲအခုလိုမျိုးခက်ခဲရရလိုက်ချိန်တာပေါ့နင်းသိနေရဟာဟာနင်းတော့အံ့ဩတယ်ဟာဆက်ပြလို့လဲဟောနင်းတို့ခစ်ဘော်ဒီဇိုင်းနဲ့ကောင်မလေးတယောက်ကဘေးနေရရတွေကိုအယုံကြည်ရှိတယ်ဆိုလို့ငါပြောမယ်ခမရောက်နေရနေရပဲเนาะရ
ရတရားလေးကိုယုံနာယုံနာပဲအနေထိုင်နဲ့ယုံကြည်မှုနဲ့ဆိုတာဘာမှမဆိုင်တချဲစီနော်ပြောလဲအဲ့ဒီဘေးရတရားကြီးဆိုတာလက်မခံလို့မရတာဘူးလက်ခံတာနဲ့ယုံကြည်ရဆိုတာမတူဘူးနော်နင်ပြောကနားမလဲဟောဒီလိုဟာဘေးရနေရတရားကြီးဆိုတာဟိုးဘေးရနေလက်ထက်ခတဲ့ရှိခဲ့တာလေအဲ့တော့အဲ့ပညာကိုငါလက်လဲလက်ခံတယ်လေးလဲလေးစားတယ်။ဒါမဲ့နင့်လိုမျိုးဘေးရနေရှောက်မေးရတရားတွေရှောက်ချေအလုပ်တော့ငါတသက်လုံးလုံးမှာမဟုတ်ဘူး။ဘာလို့လဲ။ဟင်ငါအကြောင်းငါထပ်ပူပြီးဘယ်သူကသိနိုင်မှာလဲဟာ။အဲ့လိုပဲမနေ့ကမှငါဘာလုပ်မလဲဆိုတော့ငါပဲအတိအုံဖြစ်မှာပဲ။ငါစိတ်ကူးတာနဲ့ဝဲသွားလဲနည်းနည်းပေါ့။အေးကွာ။မနေ့ကဘာလုပ်မလဲဆိုတော့ကျိုးပြမစီစဉ်လို့ရရမှာနေခဏပြောရလေနည်းနည်းလေးလွယ်သွားရင်ဆိုတာအေးအဲ့လွယ်သွားရင်အဲ့ဒါဘာလွယ်သွားမလဲဆိုတော့သိနေတာဒီဒီပြန်တစ်ခုပဲရှိရနော်ငါပြောတာနည်းလက်ခံတယ်မလားနင်ပြောဟုတ်တယ်ဆိုတော့ရှိပါရာထားပါတော့အဲ့ဒါဆိုနင်ကတကယ်ယုံကြည်နဲ့လုပ်နေတာပေါ့ဟာလားငါယုံကြည်ရယ်ဆိုတာချက်ငါရဲ့ယုံကြည်မှုကတည်ပြချင်တာဘာတို့တည်ပြမှာ哦ငါငါဘာတို့တည်ပြပေါ့ငါငါဘလို့ပဲရရချေပေါ့နင်ကလေယောက်ျားလေးဖြစ်ပြောမှာတိတ်ပြောဆက်ဆူပါပဲစားစားရှာစားတိတ်ပါခဏလေငါအော်လာဖေးရလို့ဘိုက်တောင်စားပါပဲတိလာငါလည်းဘိုက်စားနေသွဲပြီအဲ့ဒါစားဘောပဲတောင်းနေရတယ်။အေးစီစီနဲ့ငါခွင်းတော့လိုက်ခဲ့တာပါ။ဟုတ်လား။တားစားရှိရသေးလို့ရှိရင်ဒီပါလီငါပေါ့။ဘောကစိုက်ကားကြီး။နင်စိုက်ကားမစီးဘူးမလား။အေးလေစိုက်ကားစီးရကြည့်ဘလောက်ထိလွတ်လဲ။နေလေးကိုတဖြူးဖြူး။ဟဲ့နင်ခေါင်းလိုက်လားစီးရ။နင်ရတယ်။အစကတူတူလေးခေါင်းကနေစီးရ။ဘောကဘောပဲတောင်းနေရတယ်။ငါတို့ရဲ့ဒီနေ့အတွက်နောက်ဆုံးကြတဲ့အောင်သွားချီ။เนี่ยประสาทกูเป้ยดิไซกาซีได้อย่างตะวะอีคันละไอ้เข้ถูกป่ะတော့ဆိုင်လာလေဟမ်နင်လူဟုတ်တယ်လားဟောဖုတ်ပြီးပါညဝင်နေရတော့မဟုတ်ပါဘူးเนาะဘာလို့ငါဖုတ်ဝင်ရမှာလဲနင်ကလဲအော်ဟာနေခဏလေဟိုစိတ်မှာလေနေအဝအပြဲဆိုင်သွားရေလေထွက်ဆောင်မှုပါလေငါတို့မဟုတ်ဘူးနင်ရဲ့အတွက်ဟိုမှာပါဆယ်ဘူးတန်းစီတွေ့တာအများကြီးအော်ဟုတ်လားအဲ့ပါဆယ်ဝယ်တဲ့လူတွေကိုငါကြော်ပြမှငါသွားဝယ်မှာဟဟလာဟဲ့မင်းဒီတိုင်းသွားဝယ်လို့ကနင့်ကိုဇလုံနဲ့ထည့်ပြီးငယ်လွတ်လိုက်လိမ့်မယ်ဟုတ်အဲ့ဆိုအဲ့ငါဘယ်လိုမှလဲကျွန်တော်လည်းဟုတ်လားဖြစ်ပါမလားဖြစ်ပါလေအဲ့ငါလုံနေကြအကွက်ပါသွားသွားလိုက်ပါငါလုံနေကြအကွက်ပါလေအဲ့လိုလားနေတော်တယ်နေတော်တဲ့အနေနဲ့ဒါတော့ညို့လက်ဆောင်ပေးမယ်ရောက်ဟုတ်ပါဘူးကဲပထမနေ့ရတရားလည်းပြီးွားပြီဆိုတော့ငါပြန်တော့မယ်နော်မနေ့ပြန်တော့ကောမနေ့ထံအတွက်ကိုငါတွေ့မဲ့နေရာငါဖုန်းဆက်လိုက်မယ်လေနော်ရောက်ဘာကြီးလဲဒါငါနေ့အတွက်လက်ဆောင်ကဲတော်ရမယ်နော်อืมงาได้ปุ๋มเลยอืมงาเลยไม่ปุ๋มเนาะงางาตะซิซิบิเปลี่ยนมาเลยมั้ยอ๋อใช่เดี๋ยวอะดาใช่ๆละอ
ไปเชียร์เอามาคุณติ๋วเลยงาแล้วเข้ามาพูดมีแพ้มาขนาดนะจ๊ะพ่อตัวงาไม่พ่อเชียร์หรอกเฮ้ฟ้ารู้แล้วติ๋วมีงาไม่คุณยิ่งเชียร์อะไรဟုတ်ပါဘူးဟာငါဖတ်မှာပြင်းနေမဲ့ဖတ်ပြရလိုက်ဟမ်အေးဒုတိယနေ့ရက်တရတဲ့ဟဲ့ဒီနေ့ချေရမယ့်ရက်တရတွေနှစ်ခုတည်းဟာသိလားဟာအဲဟုတ်ပါလားနေနုနုခံကိုဈေးဆစ်လိုက်လို့သူတစ်ခုရှော့ပေးလိုက်တာပဲဖြစ်ရအဲ့လိုလည်းမဟုတ်ပါဘူးဟာပဲနေမှာဘယ်ရတရားကိုဘယ်နှခုချရမလဲဆိုတော့တိလည်းမသိဘူးလို့ကျိုးလည်းပြောထားအောင်လေအခုလိုပဲအိတ်တိတ်ကြီးပေးရမယ်ဟာဦးနေရလဲငါအထင်ပြောရရင်နင့်ကနုနုခိုင်ရတရားချခိုင်းရတယ်မတူတော့ဘူးဟာဂိမ်းစော်ခိုင်းနေတယ်လို့ပဲဘာလို့အဲ့လိုပြောရတာလဲဂိမ်းစော်ရယ်ဆိုတာဘယ်လို stage မှာဘာကောင်ကြီးပေါ်လာမလဲဆိုတော့ကျိုးမသိနိုင်ဘူးလေပြီးတော့အဲ့ဒီကောင်ကြီးကိုဘယ်လိုနိုင်အောင်တိုက်ရမလဲဆိုတော့လည်းကျိုးမသိနိုင်ဘူးအခုနင့်ကနုနုခိုင်ချခိုင်းတဲ့ရတရားလေဂိမ်းလဲရလို့ပဲဘာမှအကျိုးမသိနိုင်ဘူးလေဟာเอ้ยฮะเฮ้ยหอดๆๆเว้ยเนาะอืมตะเกร้านเนาะแหละโหยัดยาสรว่าล็อกกี้ปัญญายัดเนี่ยซีซั่นหน้าได้เกมแม่ลิเนาะหอดๆๆติโอเคเดี๋ยวรู้จักอ๋อแหละนินต้วยจ๋าเบซู้โหลเลยอ่ะเอ้มาโหงาลิอะคู่ยัดยาแชร์ไม่หาวงานึกผัดไปเนาะปฐมยัดยาอ่ะเต็มยุบเม้งๆนี่တော့อนุปัญญาตะยัดกูพอทุบตินเสร็จยันเนี่ยดุริยายะเนี่ยก็เลยล้วยไปได้สิล่ะอำนาจเกลโลอัดนี่รอเนี่ยตะคู่ด้วยอลุปุลุเยอลุลุถ่าก็ล้วยไปล้วยแต่เนี่ยที่อันตรายเว้ยเนาะเอ้ยปฐมตะคู่ก็รอต่ายปัดมาเต็มมุ้มเม้งๆเลยอนุปัญญาสุดอบาแล้วไม่ติงาแล้วไม่ติเลยหาเนี่ยแหละอ๋อนี่ไม่ติมันงาติบาเลยงาซินซานี่เนี่ยပြောด่ามาฮะเอ้าแล้วဆိုလို့ရှင်လေเนี่ยไอ้ปฐมาตะคูนี่ซื้อซะเลยเนาะโหอลูลงอ่ะแม่เนี่ยก็งาไปซื้อซะเลยป่ะมั้ยล่ะอ๋อนี่ตลอดคักๆๆซื้อซะเนี่ยเอามั้ยเนี่ยเหรองาเนี่ยหลุมมาแกไม่กล้าหน่าอยู่เนาะยังไม่กล้าเนี่ยตัวนี้บาเลิกอ่ะดิล่ะฮะดิล่ะเฮ้งาไม่ติดบาเลิกอ่ะดิแต่เลี้ยงเปยไปแล้วเงียบๆเลยถ่ายเนาะเอ้ามาญานกล้าเนี่ยตัวนี้ซื้อซะอ่ะหน่าวแช่ไม่ผิดมาอีจังอ่ะป้าจังเลยติอู้ว่ะจองจ๋าหิมงုတ်ป่าวงုတ်ปี้ตัวเองแหละเปลี่ยนมาป่อแล้วเอ๊ะน่อดากองอองตอกปิ่นตั้วมั้ยตั้วไม่รู้เลยป้าจังเนี่ยฮะป้าจังเนี่ยบ่ตั้วลงมาเลยอตั้วช่าหมดล่ะอืมเนี่ยๆไม่ก้าวมะล่ะเอ๊ะพี่ยังไม่ก้าวเองบะแซ่เล่เป้ไปแล้วยังก้าวได้ดูขอให้นักกูไล่แค่ถูกป่ะล่ะเอ๊ะมาๆตัวบ่าวเข้าไปยามมาไปเสร็จดอกกองดอกต้อมเนาะเฮ้ลาตัวเจ้าอย่าเอาสีดูดันสีดูวันนี้ที่เจอคุณยินดีสุดๆเนี่ยก็ชื่นยินไม่ตระสักป่าอยู่ตั้งเยอะจิผู้รู้กายอ่ะเอาว่าสักป่าอยู่ตั้งเยอะจิผู้รู้กายอ่ะเอาสักป่าอยู่ตั้งเยอะจิเวรตัวอ่ะเอาสักป่าอยู่ตั้งเยอะจิเวรกูตัวอ่ะเอา想走你啊，这个男的对不对？留下哦，嘿。
လေးကိုထင်ရဲ့ကားပြဖြိုပြမှုကိုအားပေးကြတဲ့ပရိသတ်အားလုံးကိုကျေးဇူးတင်ပါတယ်ရှိပါတယ်ဟုတ်ကဲ့ပါကျွန်တော်တို့ဒီလိုမျိုးကားပြဖြိုပြရတယ်ဆိုတာအကြောင်းရှိပါတယ်ဟုတ်ပါတယ်အကြောင်းရင်းရှိပါတယ်ဟုတ်ကဲ့ကျွန်တော်တို့အလူခံမှာဖြစ်ပါတယ်အလူခံမှုတော့ဖလားလေးရောက်နေပါပြီဟုတ်ပါပါအလူခံရတဲ့ငွေများကိုကျွန်တော်တို့ပြီးပါမဲ့ကလေးများကိုလူထဲမှာဖြစ်ပါတယ်တော့လူထဲမှာဖြစ်ပါတယ်အဲ့ဒီအတွက်ကြောင့်ပရိသတ်တွေအနေနဲ့တရားတရားနေမှမစိုးကုသပါဝင်ကုညီကြပါလို့ဟုတ်ကဲ့ပါဟုတ်ကဲ့ပါအမေကလေးများတို့အလူခံပါရခင်ဗျာဟုတ်ကဲ့နောက်ပတ်အထက်ပါဦးနော်ဟုတ်ကဲ့အလူဟုတ်ကဲ့ပါအမျိုးတွေလက်နဲ့မကွာဆိုရဲနံပါတ်1ဒီထဲမှာကလူနိုင်ပါသေးတက်နိုင်ပါနော်ဟာအများကြီးဟာဟုတ်ကဲ့တော့ဆက်ဆက်လိုက်ကြပါဦးနော်အားနောက်ထက်ပါအောင်ဗျာအလူမျိုးဟုတ်ကဲ့ကျေးဇူးပါဒီဘက်ကလူများလူကြပါရဲ့ကဲဘယ်လိုလဲကိုထင်တော်တော်လေးကိုမောသွားပြီဟာမင်းကလည်းခုကကျင်နာကတော့မောမလားဟုတ်ပါခဟိုင်မမောဘူးအမ်သေးသေးစိတ်ကိုင်းနေနော်ဟာဒီမှာကွာမောရလက်ကိုယွာနေတော့တာပဲဟမ်ဟောမင်းမိုးရကောင်းနေလို့ကွာမဟုတ်လားတော့ဒီထက်လည်းပြိတ္တပုံများတယ်ဒီထက်လည်းလုံငွေပူရမှာအဲ့ဒါတော့မှန်တယ် right right ရောက်တင်ဟောကွာဒီကဘိုင်းငါ့ကိုဖုံးဆက်လို့လားငါဖီလိမ့်ပြီးတော့ကတ်လာပြီးသားတယ်ဘာကြောင့်ကတ်လိုက်ရလဲမသိဘူးအဲ့ဒါပဲလို့မလားရှင်းအောင်ဟောဒီလိုကိုထင်ရိင်းွယ်ဘူးဘေးရင်ဆရာမတယောက်ကရတရားချိန်ခိုင်းနေအဲ့ဒီရေတရာကတိမ်မြုပ်မင်းမိန်နေတဲ့အနုပညာတရက်ကိုပေါ်ထုတ်တင်ဆက်ရမယ်တဲ့အဲ့မှာကျွန်တော်ကိုထင်းကိုတတိယယူဖုန်းဆက်ပြီးလမ်းခေါ်လိုက်တာပဲဟောအဲ့ဒါကြောင့်ကားလားဟာဘာကြောင့်ပဲကားကယေစုတင်တယ်ကွာရပါတယ်ယေစုရပါတယ်မင်းကျန်သိကောင်းတယ်တေဦးနော်တို့နိုင်ငံမှာအနောက်တိုင်းရေကြီးပေါ်လွှမ်းမိုးနေတာလေအေးမမယင်ပြေးမှုနုပညာလေမိမိစားပြုတ်နေတယ်အဲ့ဒီမှာမဲဒါမျိုးလုံးလေးသိကောင်းတယ်ကွာရောဟာဟုတ်တယ်တေချာကတော့ရွေးနေတဲ့ခေတ်ကိုရက်အောင်လုပ်လို့မရဘူးခင်ဗျာပြန်ဆွေးလို့လည်းမရဘူးခါဘာဖြစ်လဲတက်နိုင်တဲ့ဘက်ကနေတက်နိုင်တော့ဝိုင်းပြီးခင်းနေကြတာပေါ့ကွာတင်းငါကတက်တယ်တန်တိုင်းတဲ့ဘက်ကနေဝိုင်းပြီးထိမ့်သိမ့်ကြအောင်။ဟောပါတော့တော့။ဟာရောမလို့ပါဘူး။ငါပြင်လာရဲ့လူကန်တော့ပြတ်ထားတော့တော့တော့မမရ။ညောက်လို့ကွာ။အဲလိုဒီဘက်ဆန်ကိုဒုတိယရေတန်းချိန်လိုက်တယ်လေ။တကယ်လိုအပ်နေတဲ့နေရာလေးမှာသွားကြည့်။ဟေး။ဒါမျိုးကြောင့်လည်းတက်ကူရမစိုးတော့ကြည့်ရ။ဟေးဘာဘာသူမဲ့ဆိုရင်လေကိုကကိုရိမ့်ွယ်လေးနဲ့တူလေးနဲ့နှစ်ယောက်သာသွားလာလိုက်ကြတယ်တော့မလိုက်တော့ဘူးဟိုခဏလေးပါဟိုဒီပါဟိုဘာစိနေသေးမဲ့ဒီလေးကြီးအမှုကြီးဟိုဒီယောက်တော့တော့ကိုထင်းဟိုနည်းနဲ့များရဲ့သုံးမထားနဲ့နော်ဒါကိုထင်းတို့အနုပညာဒါလေးဟုတ်အားမင်းရလဲကွာပြောပါထားပါထားအနုပညာကြီးဆိုတော့လေယူရတာပေါ့ကွာဒါပေမဲ့ငါလည်းတဏမလူနိုင်ဘူးငါနုပညာချင်းနဲ့ဟဲငါဒီငွေတွေပြန်လှူတယ်ဟာသာဓုပါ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 ဟဲ့ဂျင်းနာဟမ်အာညီမနေ့ကလူမျိုးငါ့ကိုလဝါကပေးဖို့စီတင်ရှိတယ်ရှိရလေအစရစာကြိုပြောပြီးသားပဲဟာဘာလို့လဲဟိုအဲ့ဒါဆိုဒီနေ့အတွက်ရောနောက်၃ရက်စာအတွက်ပါဒီလူမဲ့တဲ့ကိုထည့်လိုက်ဟဲငါလည်းနေနဲ့တန်တရာမှာရေဆက်ဆုံးရအောင်ဟဲ့ဘာရှိပေါ်နေလဲလူတွေရှိမှာတုံးချောင်းပြောင်းတော့ရှိတုံးလင်ပြောင်းတော့မရတုံးရက်မြောက်တော့ရတယ်အောင်ခြေရတော့မှာပေါ့လေးနေနေရလေစစံဖတ်ပြောဖို့ပြောတတ်တယ်နော်နေသဘောကျသွားတယ်မလားဘောကြတော့ရင်လည်းရှင်နေမှာပဲခဏသိမ်းထားအခုလောလောဆယ်တော့ဒီနေ့ခြေရမယ့်ရေရအောင်ဖတ်ကြည့်လိုက်အောင်တတိယနေ့ရေရဒီနေ့ခြေရမယ့်ရေရတခုလေဟာဒါမဲ့ငါဒီရေရကိုခြေကန်ကြီးထိုက်မလားမသိဘူးဟာဝမ်းသာစရာပဲကန်ကြီးနဲ့ထိုက်လို့ကန်ကြီးရတယ်ဟာနေကန်သေးသေးလေးဆိုငါလည်းများလို့မရအောင်စင်းကူလို့လည်းမရအောင်ဟာဘာရှောက်ပြောနေရလဲ तू ကမိဘရဲ့စိတ်ဆင်းရဲအောင်လုပ်ရမယ်ဆိုလို့ငါကန်ကြီးထိုက်မလားမသိဘူးလို့ပြောနေရဟာဟုတ်ပါပြီကဲပြဆမ်းမအောင်ဖတ်ကြည့်အောင်မိမိဤလုံရကြောင်းမိဘများစိတ်အနှောက်အယှက်ဖြစ်ရပြီလူအတော်များများကိုဖြေရှင်းရသည်အထိလှုပ်ဆောင်ဒီရဲရတမျိုးကြီးပါလားအော်တူရဲ့ဘယ်ရရရရများလေလူလည်းကူဖြစ်ခဲ့ဘူးလို့လေဟွန်း
မိဘတွေစိတ်ဆင်းရဲအောင်လုပ်ရမယ်ဆိုတော့ဟဲ့ရှင်တွေမိယောက်ျားနောက်လိုက်ပြပါအဲ့ဒါဆိုနင်းမိဘတွေစိတ်ဆင်းရဲမှာတေးကြရယ်နော်မလေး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 ရေရာတခုကြည့်ဖို့တန်းနေတော့လေဒီလားငားတော့လေယောက်ျားတယောက်ဖက်တင်တာကိုလေမခံနိုင်ဘူးနော်ဟိုပြီးတော့အခုချက်ကြီးငားဘယ်သူနဲ့လိုက်ပြပါလဲနင်ရလဲဟာငားရှိတယ်လေဟာငားနဲ့လိုက်ပြပေါ့အော်နင်နာနေမှာလားနေလေငါ့အဲ့လိုရှင်းလို့နောက်စကားပြောနေမယ်ဆာငါ့ရဲ့ရည်ရည်လေးကိုလေဘလို့ခြေပိတ်ကောင်းမလဲဆိုစဉ်းစားပြီးတိတ်ကောင်းမှသိလားအဲ့လိုချက်ချင်းစဉ်းစားပြီးတော့ဘယ်လိုရမလဲဟာဟိုအဲ့ဆိုဘယ်လိုလုပ်မှာလဲအဲ့တော့စကားပုံလေးအတိုင်းပဲလုပ်ကြအောင်ဘယ်စကားပုံလဲအကြံကုန်ကလုံဖုန်းဘော့ဟုတ်အကြံကုန်ကလုံစားချက်မဟုတ်ဘူးလားဟာအခုကကလုံးနဲ့စားမချက်တော့ဘူးအားနေဖုန်းမဲ့ပွက်နေရတယ်။အော်အေးပါအေးပါအေးပါ။နင်တာလီစမ်းမှာငါ Facebook သွင်းစဉ်းစားပြီးမယ်နော်ဟုတ်ပြီလား။ဟဲ့။ဘာလဲ။ဟဲ့အကျေရီ။ဟဲ့နင်ကမနောက်နဲ့နော်။ဟဲ့မနောက်ဘူးတကယ်ပြောတာလေ။ဟဲ့အဲ့ဒီဟဲ့ကိုခဏလေးထားပြောလေနေပါချင်ရတယ်ဆိုတော့နည်းလည်းနေမေကုန်းနေကိုခဏထားပြောငါ့ကိုခေါ်သွားတယ်ဟမ်ဘယ်ခေါ်ရမှာလဲနင်းအေဒီမှာဘာတို့ရနေရလဲ။ငါရဲ့ငါဖေရဲ့ပြီးတော့ဟိုခိုင်းတဲ့ကောင်မလေးနှစ်ယောက်ရဲ့ဘာလို့လဲ။နင်းဖေဒီအချိန်ဆိုအိမ်ထဲမှာရှိတာ။မရှိဘူးလေ။တော့ဒီချိန်ဆိုရုံးသွား။အတော်ပဲလား။ဟာနင်းနော်။ဟောနင်ရလဲဟာ။ငါစကားကိုဆုံးအောင်နားမထောင်ဘူး။နင်းချန်လေးကိုဝင်သွားလိုက်။ပြီးရင်နင်းအိမ်ရောနင်းချန်ရောနင်းဖုန်းနဲ့ဓာတ်ပုံရိုက်ခဲ့။တေချာရိုက်လာပြန်နော်။ငါဒီနားမှာထိုင်ဆောင်နေတယ်။လုပ်သွား။ဘာလို့ဖို့လဲ။ตั้วเมยล่ะตั้วซะมาเนาะมาส่องเลยพี่อ่ะพี่อ่ะเวโทเวอะฟินเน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 ပြောတယ်လို့ဖုန်းနဲ့ဓာတ်ပုံလို့ရိပ်ပွားကြီးငါသာဖတ်လို့ရပါလဲနင်းဖုန်းနဲ့ Facebook ကိုဖွင့်လိုက်ပြီးတော့အိမ်ချမ်းမြေရောင်းဝယ် page ကိုရှာလိုက်ပြီးရင်နေခုနရိုက်လာခဲ့တဲ့နင်းတို့အိမ်ရဲ့ပုံတွေကိုတင်လိုက်ဥပမာနင်းတို့အိမ်က3,000လောက်တန်မယ်ဆိုရင်3,000လောက်နဲ့ပိုင်ရှင်ကိုယ်တိုင်ရောင်းပြီးဖုန်းဆက်၍စုံစမ်းနိုင်ပြီဆိုပြီးတော့နင်းအဖေဖုန်းနံပါတ်တွေတလုံးပြီးတလုံးရေးပြီးတင်လိုက်တော့အဲ့ဒါဆိုရင်ဘာဖြစ်မှာလဲဟာစေးရတလောက်တန်နေတာလေဖုန်းလေးတကောင်ကန်ဆက်မှာဗောအဲ့ခါကျရင်နင်းဖေတေချာပေါက်စိတ်ဆင်းရဲပြီအာအေးအေးဟုတ်တယ်နော်ဟုတ်တယ်နော်ဟာတူရနင်းလေးတကယ်ဖြစ်ထုံညာရံကောင်းတာပဲဟောတေဦးပါဟာအာတကယ်ကွာနင်းကိုလေတကယ်အုံနောက်ကောင်းတယ်ကွာတကယ်မိုက်တယ်ချီချူဘီပေါ့ဟင်အာကိုတယ်ပေါ့အေးဆုရုံကြည်တယ်ပေါ့ဟင်ပုံအပ်တော့မယ်ပေါ့အေးပေါ့တကယ်နော်你弄，这不能赢的，那你也是赢，奥尼啊！啊，奥尼来打嘿，你啊，对啦，我这边啊哩，不就买么别的呀？咱伢老太娘么在包里啊，好不要来哩，我哩都是有 A 万 S 的车来包里包路，你都咱伢在看没偏心哩，对啦，那公里都要公马背里啊来骑喏，都哩在道里来塞钱的话，对啦。好啊，这路歪偏啊嘛，哦。ကဲလို့ပါစိတ်လှူရှားစရာ၄ရက်လောက်ပါလေတူငါနဲ့ကြည့်နေရနေရင်နေရနဲ့မကြည့်တော့ဘူးနော်ငါပြောပါတယ်နင့်ကိုနုနုခိုင်ပေးတဲ့ခဲတရားတွေကဂိမ်းလိုပါပဲလို့အခုအဲ့ဂိမ်းဆိုတာငါပြောတယ်အေးပါအေးပါခဲတရားကိုတွေ့လဲရတဲ့ခါကျရင်လေနင်အခုလိုပဲပြောနေမှာဆိုလို့ငါစူတောင်းပြီးရသိလား
ပေးတဲ့ဆိုတာပြည်ပြီးသားကြီးနေနာစာကြီးကိုဖောက်မဲ့တာဖောက်เนาะအဲဂိမ်းဆော့ရင်အဲ့မှာပြထန်တာတော့ဥပဒေ3ခုအားချိုးဖောက်ရမည်ခိုးတော့ချိုးဖောက်ရတွင်မိမိအားတစုံတရာထိခိုက်ခြင်းရှိစေရာတဲ့ဟဲ့ဟာကြီးဘယ်လိုကြီးလဲဟာမစဉ်းရသွားပြီလားအဲ့ဆိုငါမျိုးခဏဆူတောင်းပေးရမပြေတော့ဘူးတော့နော်ဟုတ်ပါပါပြီးရတဲ့ဂိမ်းနဲ့မတူတော့ဘူးဟာဂိမ်းဆိုရင်တော့ပျော်စရာကောင်းတဲ့ဂိမ်းမဟုတ်တော့ဘူးဒါတသက်ဆေးထိုးတဲ့ဂိမ်းပဲလူလူခိုင်းလူလူဆေးထိုးတာဝါသနာပါတယ်ဆိုလဲငငယ်လေးကစာကြိုးစားပြီးဆရာဝန်မကြီးဖြစ်အောင်လုပ်တာမဟုတ်ဘူးအခုတော့သူများကိုအတင်းလိုက်ပြီးဆေးထိုးเนี่ยแหละกูตะเหงื่อจนกูอะแล้วต้องบอกติมาฮะบอกอ่ะมั้ยตีแทปูบอกติน่ะบอกอ่ะมั้ยฮะเลยปะทั้นท้าได้อุบัติโชว์ผ่าออกมั้ยโชว์ออกมาแล้วซ้วยสีคันอ่ะพี่บอฮะพี่ตะคูแล้วแล้วไม่รู้ต้มกูล่ะตะกวยไม่รู้ตะกวยก็มีมาเว้ยเนี่ยแหละโหอะหล่อรอเลยปုံตีตะแม่ลงไม่ได้หรอกฮะย่าล่ะบอเนี่ย no one above the law เนี่ยไม่จ้าบูล่ะอุบัติเนี่ยอัถมาบดูมาไม่ရှိอูอุบัติဥပဒေကိုလေလက်တလုံးချလုပ်နေလို့လိုက်ပဲနော်ဒါတော့ဒါပေါ့ဟာဟမ်ဘယ်လိုပြောလိုက်တာအော်ဥပဒေကိုလက်တလုံးချလုပ်နေလို့အများကြီးပဲလို့ဟာဟုတ်တယ်အဲ့ဒါကငါမေ့တာကြည်စမ်းမေ့နေတာကိုများပျော်ရတယ်လို့ဟဲ့သူနီလေးစဉ်းစားရအများဝါလို့ယူများယူရလားဟင်ငါယူတယ်မယူဆိုအခဏနေကြည့်လိုက်လာတော့ဘယ်တော့မှလဲဥပဒေလက်သုံးလုံးချသွားလို့ဟဲ့ဘာကလည်းလို့ဘာလို့မလဲဒီပါတက်စီငါမလို့လားကြောက်ငါလဲရတာပဲဟိုဟာကောင်းပါလားမဥပဒေတခုတော့ငါတို့ချိုးဖောက်ပြီးသွားပြီ။ဘယ်လိုမျိုးလဲ။ဟောဒီမှာလေလူကူးကိုတရားကြီးတခုလုံးစောက်ပေးထားတာတော့တရားဘောကမကူးပဲနဲ့ကားလန်တိုင်းဖြတ်ကူးလိုက်တာ။ဥပဒေချိုးဖောက်တာဗော။အော်။ဟုတ်တာပဲ။ဟိုနေ့ဟောရလဲရင်တုံပန်းတော့ရှိလိုက်တာ။ကိုအခွေဘယ်လိုရောင်းလဲဒီတည်းက1300ပဲအရှိရတော့1500ဒါတွေအားလုံးဆိုရင်ရောအားလုံးဆိုရင်တပင်းခွေးဘူးတော့ရှိဟဲ့ရင်းနေဟင်ဒီမှာပတ်စံပါအေးပါလေဘာလုပ်မလဲအခွေဝင်မှုဟဲ့နေကုန်လုံးဝင်ပါလားကုန်လုံးဝင်ဖို့တော့မဖြစ်နိုင်ဘူးအတော့ဟိုဒီလိုလုပ်ဗျာအခုဆိုင်ကိုကျွန်တော်တို့တနိုင်ငားမယ်တနားရီ၅ဟုတ်၃တောင်းပြီးမယ်ဗျာအဲ့ဒီတနားရီတွဲမှာရောင်းလို့ရတဲ့အခွေရောင်းလို့ရတဲ့ပတ်စံကိုကျွန်တော်တို့ယူတယ်ဘယ်လိုလဲတနားရီလေးစိုးပါဦးရောဇာအခုစမလို့လေဟာတယောက်ကအခွေလာဝယ်လိုက်တာနဲ့ရေတရာချေပြီးသားဖြစ်သွားပြီလေစင်စာမဲ့အခွေတွေကိုရောင်းတဲ့သူတယောက်နေနေဥပဒေကိုချိုးဖောက်ပြီးသားဖြစ်သွားပြီဟေးဟဲ့နေတော်လိုက်တာကျဲဟဲ့အားဆိုလို့ရှင်လေဟိုလာဝယ်လူမမြင်လာအောင်လို့နေနေအော်ပြီးရောင်းလိုက်ပါလားရောဟဲ့မလို့အော်ပါမလဲရေတရာနင်းရေတရာလေငါရေတရာမှဟုတ်တာနင်းအော်ပါလားအဲ့လိုတော့မဟုတ်အောင်ကျပါရှက်စီရအဲ့ဆိုနင်းလက်ခေါ်တဲ့ကာရာတွေပါရလားလက်ခေါ်တဲ့ကာရာလက်ခေါ်တဲ့ခါတော့မရဘူး။ဒါပေမဲ့လေဟိုလက်ခေါ်တဲ့ကြောင်လေးလိုမျိုးလေးဒီလူလေးကလည်းတက်တယ်။ဟေးအဲ့ဆိုအဲ့လိုလေးထိုင်လို့နေလို့နော်။လောက်ပါဦး။ကောင်းကောင်းစီ။ဒီပါစီနေပါလေ။ကိုရှင်းရမှာရှိ
ကျွန်တော်ဆိုင်ဟုတ်မြန်မာတမ်းမတင်ဘူးညာအာကျွန်တော်ခစ်လူငယ်ဆိုတော့ ready မှကြိုက်တာကိုဟောအခုတခြားခွေရှိတယ်ရင်းအောင်မရှိဘူးမတခြားခွေရှိတယ်ရွေးလို့ရတယ်ဘယ်လိုရောက်လာလဲငါးခွေမှာတစ်ထောင်ပဲပေးနေအာမစိုးအောင်ဈေးကျစားဟုတ်အဖမ်းစီရှိလို့ short ဟောဟုတ်ကဲ့ဟုတ်ကဲ့ဒီကလေးလည်းမစိုးဘူးကောဒီနံပါတ်ရှိတယ်နော်။ဟုတ်ပါတယ်။အများကြီးပဲအများကြီး။ဒီမှာဇလန်းတွေလည်းရှိတယ်။ကျွန်တော်ရဲရောင်ကြိုက်တာ။ဟာရောက်။နားကွေ။နားကွေ။ Okay. အဲ့နဲ့မထည့်ပြရအောင်။အားရရ။ရပြီ။အဲ။ရလေးဒီလား။မစိုးတော့။ဈေးလျောင်းသက်တာပဲ။ကဲထုံးစံတိုင်းပြောလိုက်ပါဦး။ဈေးဦးလေးကတော်လိုက်တာလို့။โอ้ตัวเลียตอไลดาเฮ้งารุเลยนัดแต่ยาๆคู่เลยบลูเฉยมาเลยคุยมวยท่าได้ไอ้ตะไอ้องชาอ่ะมั้ยคุยมวยท่าได้ไอ้อ๋อแล้วสุเลยงารุไอ้นามาโหคุยมวยท่าได้ไอ้ตะไอ้ชื่ออ่ะดีล่ะโหไอ้เป็นชื่อเนี่ยนามะอูမျိုးตันเนี่ยตัวมวยท่าได้คุยอ่ะอ๋อမျိုးก้าวမျိုးตันมั้ยล่ะโอ้เนี่ยแหละตุ๊นําเมรามาอูမျိုးตัดมาซุมาเว้ยตุ๋มวยท่าได้คุยอ่ะแหละမျိုးตัดมาบ่เห็นเนี่ยแหละโอเคอ่ะส่วนยิงไอ้อูမျိုးตัดสิตั้วมั้ยทําได้ดีเองนะเนี่ยอืมมาเล่นนี่คุยอ่ะแฮงก็คุยไม่ออกป่าวเว้ยเนี่ยแหละเบ้ติมาแหละเฮ้คุยอ่ะเลชวนลาได้นี่เลชวนจิบ่ะเอ้เนี่ยเลชูนามาไม่รู้ดาจั่วม้องเลยดูเว้ยมาไม่ชูได้อ่ะเลไม่ชูเนี่ยซุซ้อก็ပြောเลยอ่ะมางาชูไม่ได้ฮะคุยล่ะคุยล่ะเอ้ยลาไม่ได้หรอกมามาเปียงๆเปียงๆไอ้คุยโหเปียงๆเปียงๆเลยเปียงๆเปียงๆเปียงๆเปียงပြောင်းလည်းမဟုတ်ဘူးကွာလေခွေးလေးကချစ်စရာကောင်းကြည့်နေတာဟုတ်ပါဘယ်မှာလဲခွေးအဲ့ဒါငါသားငါသားနာမည်ကမျိုးတန့်ခိုင်းနဲ့နာမည်ရှိတယ်ဟုတ်အမလေးသားကြီးကဘယ်မှာလဲမတွေ့မိပါလားဗျဟဲ့ဒီလိုကန်းနေလားဒီမှာငါနာမည်ကမျိုးမျိုးခိုင်းငါယောက်ျားနာမည်ကဦးမျိုးတန့်အမငါသားလေးနာမည်ကမျိုးတန့်ခိုင်းနဲ့နာမည်ရှိတယ်ဟဲ့ခွေးမဟုတ်ဘူးစကားပြောကြည့်ပြောဟုတ်တခုခုတော့မှားနေပြီထင်နေတာဟုတ်ဘလေကျွန်တော်ဖတ်ဘူးတဲ့တီဟာဘာဟုဇက်ထရအတိုင်းဆိုရင်ဟိုအမားကြီးသားလေးကဟိုအမားကြီးနဲ့အမားကြီးမျိုးသားနဲ့ရထားတဲ့ဟာလေးမဖြစ်နိုင်ဘူးညာဘာလို့မဖြစ်ရမှာလဲငါတို့မွေထားငါတို့သားပဲပေါ့နေစမ်းပါဦးနေပြောတဲ့အဲ့တီဟာဘာဟုဇာအဘာဟုပြောရဟောဟိုဟာလေဟိုလူမိန်းမနဲ့ချင်းသည့်အထီးနဲ့ဟိုဘာညာတာတကာဖြစ်ပြီးတော့မွေးလာတဲ့ချင်းသည့်တစ်ပိုင်းလူတစ်ပိုင်းအောင်ပြောတာဟိုဆုံးခါသားလေးကခွေးဆိုတော့ငါကဘာလို့နဲ့ရအဲ့လားတော့ဟိုအမကြီးကိုယ်တိုင်အတီးဆုံးနေမှာပေါ့အဆူနီကခွေးလိုက်ရလို့ပြောတာပေါ့အောက်မဲ့လေငါ့ရှိလိုက်ငါ့ဆော့ကားတယ်တွေ့မဲတန်ကြိုးပြုတ်တို့ကိုက်ထိုင်းတယ်ဟဲ့ဘာလို့လဲလို့ပြောဟိုင်းဟာတော့ပြောစားနေတကယ်ပဲဟဲ့ဟာမအကြောင်းရှိလို့လှုပ်တာပေါ့ဟာနင်ရလေဘာသားပါလို့ကဲငါတို့ခုဘယ်သွားမှလဲပြောဟာဘယ်သွားမှလဲကိုယ့်အိမ်ကိုပြန်ဝင်ရှိတော့တာပေါ့ဟဲ့တော့တဲ့ဥပဒေကိုတခုချိုးဖောက်ဖို့ရှိတယ်လေဟာနင်ရလေအခုလေးနေချိုးဖောက်လို့ငါတို့ခွေးပြေးွက်ပြေးပြေးလာပြီးပြီလေဟာဟောနားမလဲဦးဒီလိုဟာခွေးတွေကိုဒေါသထွက်အောင်စိတ်ဆိုးအောင်ပြောင်ပြရင်ထောင်တန်ကြခံရမယ်ဆိုပြီးတော့အမေရိကန်နိုင်ငံအိုကလာဟားမားပြည်နယ်မှာဥပဒေထုတ်ထားရတာ။ဟာအဲ့တော့အမေရိကန်မှာလေဒီမှမဟုတ်တာ။နင်းရဲ့ရေတရာထဲမှာဘယ်နိုင်ငံဥပဒေကိုချိုးဖောက်ပါလို့ပါလို့လားဟာ။နင်းရဲ့။အေးဟုတ်တာပဲ။ဟဲ့တူနင်းလေအရန်တော့တာပဲနော်။တူပါ။ဥပဒေကိုလက်သက်လုံချလုပ်တဲ့နေရာမှာလေနေတတ်တော့တယ်သိလား။ဟွန်း။ဟာ
Mana pihon soin, ni jadi hati dah ngaya mian ni, no? Eh. Asu, mana pihon sabi lo, ngan ini tu dia cium si lo, no? Oh, ni leh lo ramah tu leh ha? Oh, ni nengah ni ya, tengah jenih be. Tapi saya tengah naro, mau tu susah lo lulu ya be hayu, no? Iba, ni bila leh hubar? Aku tengah jenih be. Hey, asal ngah tahu macam tu lah, no? Oh, mana tak jalan sih? Nyalain jenih aku fikir mangau sah ni, no? Iba. Hey, sah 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 ni, no? Oh, iba, tapi apa sih ni? Amau, sah ni tu lah. Dah, dah. เนี่ยเจ้าหน้าที่จะบอกเนี่ยงั้นสิเอาเยี่ยมมาแล้วบอกเลยเข้าใจงั้นยังเสด็จเชียร์ไม่ยอมได้อารมณ์เอาเมียเนี่ยปีวายบอกนะนี่มันก็ปีต่อไปมันงั้นมันไม่ปีเดียดีเลยกิจการเดียดีสี่เดียดีเลยฮะงั้นเราดูยังไงปีอ๋อพี่เดียดก็เลยมีอะไรสิจริงๆเราพี่เดียวฮะยังไงก็จริงๆตอนนี้ลงตัวจะวุ่นอะไรมันนับพันยันนี่มาเอาตัวจ่าบอกนะก็ไม่เลยอะไรส่วนตัวมันเนี่ยฟงเสร็จเชียร์เนาะอ่ะสาวเลยเอ๊ะแต่ด่า ด้วยอำนาจอะไรนี่เลยฉันว่าเราวันมาตานะวันตานะวันมาตาอุศวะลูดิอาสิกันซะจะตัดตัดไปเลยลูดิอามาโก้เอสิกันซะจะลุลละสาวเปลี่ยวกันก็ชิบาร์เลยเมื่อวันมาตาเลยยิ้มจีบอันนี้ฉันว่าในยืนอยู่ในเชียงไฮเนี่ยขมยาไล่ด่าขมยาอับยิ้มมาหอบอีท่าไม่โก้เนี่ยสกาเปลี่ยวจิ้มมันมาเปลี่ยวจิ้มมันตีเอลูดิอาสกาลาเปลี่ยวนี่นะขมยาอับยิ้มผิดตัว Minum je, izin sekarang dua jam. Jangan.
不敢把伤害。大人你嘞，那会不会多嘛？这喵喵这样吐奶奶多啊？那也难不？俺们喵喵养奶奶多了，前面批的，然后没什么保障。对哦，嗯，你刚表达些啥？表里？爸表扬是了，爸妈表扬的没多少。啊，你有几天没对人了，亲爱的？你娘嘞？你刚娘你啊？没娘吧？啊，这个几天你没对人了，亲爱的？阿叔，你哭，阿奶对比嘞，阿边路也比啦。哦，进来。你这里阿来讲钱比多阿比少咯，你开开来比来装嘛吧。伊他们，老得看你这里阿钱没少，阿是没拉你咯。但阿叔人家没阿来。到家那啥，等你回来再送他呗。多少啊？多少的表你了呀？真该收个钱，路该开了，不开的都是个对门人哇！哎，阿弟家妈妈哩，没嘛哩，路该开了，不让开的。没嘛片，别别来着，大庙不哇？对，一路没嘛庙哩，俺路那个嘛，都忘不起的。对门哩，谁路呀？没路路飘到老了，没收的哦哇！啊，没事嘛，都那在马路上来路，没事别来了，把我们收包飘你家嘞。哎呀喂，没顾着你，都把你家给你要了，俺我这也没丢呀。俺我这也搞了，俺没好。没弄着搞，嗯，哪弄着搞瓜片呢？哪老板，我这也去。人家叫我看啥来着？慢呢，他们口气嘛，都跟俺呢，把我们好待着呢。俺来都接待的嘛，不用表话的啦。哎呦，都俺不嘛放来着，把我们羞辱吧。哎呦，没弄着搞瓜片呢。我打了啥包瓜？我没接待的，没接待的呗，好多没怕一样。好的，没接待不瓜，那我没接待不。哪个来欺负了？没接待不瓜。我接待的你哇。你看见俺谁说了？今年那八大比，一的几票才是，他空缺钱了。哎呀呀，爸妈业绩那么多，没多少钱都。那我们多少年了呀？要加这家。嗯。呀，妹妹，我都骗你。爸，看我多少了？在哪呀？在那边了。哎呀，好呀，我表演的老多，别管去。哎呀，哎呦。你看我一直表现学，走，爸嘞。啊，你有爸爸妈妈表话的给，这 video 拍完了，一定进来哦。嗯。爸，别来嘛，妹嘞，过年嘛不，你也听好，我好表弟表呢，喏，出来搞么搞，下来。很好看。这 video 要不都摘他？要要我哈，不都摘他嘞，说啥子？不都我摘开拿嘞，说不一致啊。那你不都我摘开那说呢，对啦。你怎么把这眼看了呢？谁来过来没不好？啊？谁来眼睛看呢？你怎么把医院真的这路没有眼看呢？我先别买掉，等你谁来那眼呢？别马上弄，都开开人好就别嘞。都别啊，都要加费啥不？啊，等牺牲你来给啥的不好？
ตู้เผียตู้ตะมี้โหยอกจ้าไปซ่าล่ะเว้ยงาเนี่ยบ่าใส่โหลเลยอ่ะตู้เผียซีซั่นเนี่ยดูเลยเหรอยิงหน่อยเดียวมาใส่ได้ไม่จ๋าอูฮะอัจฉริยะสกามะจ๋าเองเนี่ยนอกซ้องเนาะอเป้อยู่ตะคู่ลงไล่จ๋าเลยอ้าเป้อยู่ยิงหน่วยอ่ะตู้โกไรลุงเดียวกูอยู่อีปิ๊ดอะยิงชิ้นเสร็จป่ะมั้ยไอ้หลูอ่ะแหละตู้เผียซีซั่นเนี่ยดูแท้ปูปิ๊ดตาเสียได้มั้ยบ่ฮะอะแล้วบ่าซะผิดเลยงาရင်းနှီးနှီးနေနေကိုမိတ်ဆက်မပေးခင်ကလေးကနင်တို့နှစ်ယောက်ကအပြင်မှာစုံမှုလဲဆိုဟုတ်တယ်ပြီးတော့ငါနင့်ကိုကန္နာရအကြောင်းလာမိတော့ရင်းရွယ်ကောင်းပေါ်မှာပါတယ်သူကလည်းနင့်ကိုမှတ်မိနေတော့နင့်အကြောင်းငါရှိမှလာမေးတယ်ငါသဘောပေါက်ပြီအဲ့ဒါနဲ့ပဲရင်းရွယ်ကသူစမ်းတက်မဲ့တားကောင်ဖြစ်ငါ့ကိုရွေးချယ်လိုက်တယ်ပေါ့ဟုတ်လားဆိုတော့အဲ့ဆိုရေရာကိစ္စတွေရောအားရအလုံးကလည်းဂျင်းရွက်ကိုယ်ကခက်ခက်ခဲခဲနဲ့စီစဉ်ထားတာသူနည်းကိုစမ်းသက်ချင်တော့လေဘာဒီဗီဒီယိုဖိုင်တွေအားလုံးသူ့အဖေကိုပြပြီးတော့သူ့အဖေစီစဉ်တဲ့သူတွေထက်အဆဆရရအားလုံးတာတဲ့နင့်ကိုတောင်းပါသူရွေးချယ်ဖို့အတွက်စဉ်းစားရအောင်မယ်တဲ့အဲ့လိုပြောတာတော့လွန်သွားပြီလေဟာငါလည်းနေဘက်ကနားလို့နင့်ကိုပြောပြတာဒီဗီဒီယိုဖိုင်တွေအားလုံးကိုလည်းသူ့အလင်းမှာနင့်ကိုပြချင်လို့ငါဖုန်းထဲကိုပို့ထားတာအဲ့ဒါဆိုသူတို့တားဖားနေရတဲ့ကစားပွဲထဲမှာငါကဘာမဆိုင်ညမဆိုင်နဲ့အယူလုပ်ခံရတာပေါ့ဟုတ်လားနင်လည်းအလိုလိုလိုပါပဲအဲ့လိုတော့မပြောပါနဲ့တေဦးရဲ့ငါကနင့်ကိုမထိခိုက်နိုင်လောက်ထင်ပြီးတော့ရင်းနှွေကိုကူညီလိုက်တာပါအခုလည်းငါနင့်ကိုပြောပြတယ်လေဟာတခုခုတော့ပြက်ပြက်သားသားဆုံးဖြတ်ရမယ့်အချိန်ရောက်ပြီ။တမီးဆုံးဖြတ်ချက်ကိုမပြင်နိုင်တော့ဘူးဆိုတာသိကြပါပြီလား။တေချာတယ်ဒေဒီ။တမီးရဲ့ဆုံးဖြတ်ချက်ကိုတမီးလုံးဝမပြင်တော့ဘူး။ဒါဖာနီယောပေါင်းပြီးတော့ဘသူ့ကိုဒုက္ခပေးဖို့ညံညံနဲ့တွေထုတ်ကြတယ်။တင်းဘလို့လို့ပြောဒီကိုရောက်လာတာလဲ။ตัวตะมี้ปะเรวิดีโอไฟล์เนี่ยกองนี้มั้ยล่ะเต็มๆจ๋าบ่ครับแองเกิลตาฟาเนี่ยเอากระซ้าบ้วยเลยมาโทจ้วยขันกันได้ปุ้นหยุดนี่ติ๋วหมั่นมีเลยด้วยเจซุติ๋วมาเลยล่ะติ๋วนี่บ่ามาติ๋วไปชอบเปียวนี่แหละงาบ่ามาติ๋วไปชอบเปียวนี่ล่ะบ่ฮู้งาติ๋วบีงาอ้าลุติ๋วตัวบียิงเลยนินมุอยู่ลูเตี่ยวไอ้ณะลงดาวเย็ดๆซะๆลองยิ่ถ่ายเลยล่ะအဲ့ကျွန်တော်ခွင့်ပြုပါကျွန်တော်ရိုင်းကောင်းနဲ့တောင်းပန်ပါတယ
ဖွင့်ထားတယ်ဝင်ခဲ့လိုက်ပါမင်းစိတ်ညစ်လားမင်းကြပါဦးကိုတင်တိတော့ပါပဲအဲငါလည်းမေးစရာမလိုတော့ဘူးမမင်းကလည်းဖြေစရာမလိုတော့ဘူးမကြံဖန်ပြီးလိန်ညာပြီးဖြေအဲ့တော့ငေါင်းတယောက်လုံးကလွဲနေတာပါကွာလွဲနေတဲ့အရာတစ်ခုပြန်တဲ့သွားအောင်မလုပ်နိုင်ဘူးချင်းဆက်ပြီးတော့လွဲနေရောမှာပါဗျာ။ဟိုငါတော့မလွဲကျင်တော့ဘူးကွာ။အဲအဲ့ဒါကြောင့်မင်းကိုကူညီလာတာမလား။ကိုတင်ဘာကူညီလို့လို့လဲ။ဩော်မင်းရလေ။ဘာကူညီရမှာလဲဆိုအခုငါမောင်းနေတဲ့ကားကိုရောင်းမယ်။ဟဲပြီးတော့နောက်ထပ်ဒီထက် model မြင့်တဲ့ကားတစီကိုထပ်ဝယ်မယ်။ငွေတော့နည်းနည်းပါးပါးလိုက်ရမှာပေါ့။အဲ့တော့ကျွန်တော်ဘယ်လိုကူညီရမှာလဲဟိုပတ်စံချီရမှာလားဒါမှမဟုတ်ကိုတင်ကားကိုပွဲစားထဲမှာလိုက်ရောင်းပေးရမှာ။ဟာမင်းပြောတာတခုမှမဟုတ်ဘူး။ဒီမှာငါကောက်ကွာရောင်းထွက်ဖို့အတွက်အဲဗီဒီယိုလေးပါလေးမင်းမင်းပြီးတော့ဟိုတရက်တက်စင်အဲ့အဲ့ပါလေးလွှင့်လို့အဲ့ဒါမင်းဦးညီလာတော့မှာကျွန်တော်ကစာဖတ်များတယ်ဗဟုသုတများတယ်ဆိုပေမဲ့ဟိုအဲ့ဗီဒီယိုပညာနဲ့ပတ်သက်ပြီးတော့လေ့လာမှုတာမှမဟုတ်တာကိုတင်ကဟာမင်းရတယ်ကွာငါပြောတာလဲစုံအောင်နားမထောင်ဘူးကွာတိဥကလည်းဒုက္ခပဲဟိုအခုသွားမယ့်ကိစ္စလေးမင်းငါနဲ့အဖို့လိုက်ခဲ့ပေးရုံပါပဲအော်ဗီဒီယိုသွားမေးတာများဗျာတယောက်တည်းသွားမေးလဲရရတာနဲ့ပြီးတော့အဲ့ဗီဒီယိုဆိုတာကြီးကိုကျွန်တော်တော်တော်ကြောက်နေပြီအော်မင်းရလေကွာဘီဒင်းဆိုတော့မကြောက်ပါနဲ့မင်းငါထက်စားလို့ရှိရင်လေဘီဒင်းတို့ရေရီယာတို့မှာတွေ့ကြုံရှိပါလေကွာတော်ကြဟိုဒိုင်ရက်ဒက်ဆန်တွေဘာတွေညာကြီးဖြစ်လာငါမသိဘူးကွာငါတိုင်ပြတ်မှာအဲ့ဒါကြောင့်မင်းကူညီတောင်းတော့မလိုက်ရှင်ပါဘူးကွာအာမလုပ်ပါမလိုက်ရှင်ပါလက်ခဲ့ပါညငါတောင်းမှမှာလေကွာဟဲ့မင်းလဲတော့ငါကူညီတာဟာနော်ငါတူတူခေါ်တော့ပါညီပြလို့ပါနော်ဟုတ်နော်တီးတော့ဗျာဘယ်တော့လဲဟိုမနေ့ပြန်เสียบากุญญะมั้ยก้ายังอยู่เหรอเสียยูยูย่องน่ะอิ่มไม่ปิดลูกแต่ฉันเอาเนี่ยย่องเลยพี่ก็จิ๊ดแล้วจิ๊ดดิไม่อยากให้อิ่มอยู่เอ้ยฮะยูยูย่องน่ะอิ่มไม่ปิดลูกเบดินอกุญีโลจินลูกลาราลาลูกไม่ล่ะเข้ามาเลยจ้ะฉันจะจ่ายชาบิลูกเข้ามามาเฮ้ยเสียบ่ได้มั้ยเนี่ยโอเคเข้าดิฟาเรสนามเฮ้เปรูบ่เสียนามเลียซันน่ะก็ได้จ้ะญี่ปุ่นควอลิตี้กาวน่ะก็น้องซ้อมบ่น้องซ้อมตัวซีเป็ดนี่ไปจี้ไปคุณโอเคเดี๋ยวจ้ะကနာမဲမေးတာမဟုတ်ဘူးလူလူနာမဲမေးတာလေမင်းနာမဲဘယ်သူလဲလို့မေးတာဩကျွန်တော်မေးတာအေးဆမ်တူဆိုင်ကျွန်တော်ကိုချင်းကိုချင်းဘာနေတာကျွန်တော်စနေစနေဟုတ်ပြီကိုချင်းကစနေတာဟုတ်စနေတာကားကကားတနင်းလာတာပဲဘယ်ချိန်မေးတာလဲတနေတည်းရည်တဲ့အခုဖေးမေးတော့မရှိတော့ဘူးတင်စရာကျွန်တော်စီလာတော့သူတစည်းလဲလာတာဗျာဖေးကကားနေတဲ့ရည်တဲ့မှာမွေးမလားကတနင်းလာနံမှငါသိတယ်ငါမှငါရွတ်နေတာမင်းကဝင်ဝင်ရှာမရှိစမ်းမှာတဲ့ဟုတ်တယ်လူကားကမမွေးဘူးနော်မှားပါလို့ဆက်လူနဲ့ရောပါဘူးမဟာဘုအောင်လန်သူစစ်သူကြီးပွဲဟဲ့ကောင်းပွဲစစ်သူကြီးဘာလို့ကောင်းမလဲတောင်းတာစစ်သူကြီးဘာလို့ရှုပ်ပြီမဟာဘုထုံနေတာဟုတ်ပြီအဲ့ဆိုကားဟုတ်ပြီဗျာရောင်းထွက်မယ်ရောင်းထွက်မယ်ဟုတ်ကဲ့ဆရာဟုတ်ကဲ့ရောက်ထရောက်ထပါစေဆရာဒါပေမဲ့ညာအတိုက်အခိုက်တော့ရှိတယ်ကွာဟာဆရာတော်လိုက်တာဆရာရေဆက်ကျူသိနေလားကျွန်တော်တခါတိုက်တာလေဘယ်မဲ့ပါကြအဲ့ဒါလဲလာတာဟာမီးလုံးအပ်နေတယ်ဟိုမော်တော်ပီကိစ္စမဟုတ်ဘူးနော်ကျွန်တော်ရှင်းပြီးသားဟဲ့ကောင်မင်းကြောင့်ဗျအဲ့ဒီကားတိုက်တာကိုပြောတာမဟုတ်ဘူးကွာတိုက်တာဟောမိဒီကားရောက်တဲ့နေရာမှာအနောက်ရှက်ရှိတယ်အတိုက်အခိုက်ရှိတယ်လို့ပြောတာဩဟိုဒီရေးတိုက်မှုမဟုတ်ဘူးอืมเอ๊ะไอ้แกก็ลุกป่ะเสียจ้ะเอ้าจับดิเสียเอ้าบาลู
်ရတဲ့ရချီရမယ်ချီလိုက်ချီမယ်ချီမယ်ဆရာဘယ်လိုချီရမလဲဆန်ဒရိုတော်ရီဒူရဇာဘောမာဆရာဟမ်ဦးကားမရောင်းထွက်နေလေးစီဘာလို့ดูรู้ซะบ่ละมะมาอูยะฮะมะมาอยู่ยะเมียอายุจ๋าแม่บ่ตุบ่มามะมาไข่มาวะซะบ่มาโหติมาลิงาหยุดนี่ล่ะแม่วนๆไม่เปาะซะมันแหน่แม่บ่ซะไปดาซะอันตันถั่วตาอูยะตนเปาะอูยะเดียฉิฮุฮอกกูทินซันดิงดาฮอกซันดิงดาบ่กังบุญญานี่ No good บ่กังเสียฮะเสียบีดินถั่วตาล่ะโหคลีดิซำมูบ้วยสิ่นนี่ล่ะซะบ่รู้โหอภีลัวดิ No good โหเสียบตื่นเลยย่านเลยตอเลยยิ้มมาพี่ครับนะงาปีเรมิ้มฮ้อมาล่ะงาฮ้อมาเสียฮ้อมาเสียโนโกสรเอาจ้องเสียมาอีหลูบาหลูเพิ่นพี่ครับยอกจายี้กว่าโอเคป่ะครับเสียใส่ไม่เปียงเองพี่ครับพี่ครับไม่ว่าอูพี่ครับสนิทาไม่กล้าเนาะเอ้ยดีนี่กะต้องยาตาต่ายทิ้งยอกมั้ยฮะบาหลุดล่ะเสียช่อไหนตะเออปฐมายาสิพี่ครับพี่ครับยาจ้ะไม่เปียงเลยจ้องเสียตันซอดออกเสียเลยทีมาตอกจาตากะต่ายเท่ยောက်ได้ด้วยตอกจาตาเมสนีตาโกซาเยเดียฉิไปยามตอกจาตาเอ้ฮะติเจเสียเอ้ตอกจาตาซอซาซาซะซะญาซูลินโนซอท้นโนบอกว่าจาซอท้นซูซูลินไม่กังซีอ่ะไอ้กองประสันฉิไปยามไผ่เฮ็ดละตอกจาตาตะหาลิซูลินโอ้ยโหละมาว่ะจนโยว่ะอืมอะตะหาเนซะเรตอกจาตากะเมโกซาเยเดียฉิไปยามจนอติเดียชาลิยาละเอ้จะสินาหนาจ้ะตอกจาดาตาหาเลยกะอติตันชิพอบีจาชิยะยีดาเลยพอบีเต็งสิอะพอบีจาวุ้นมันเปลี่ยนแท้เลยจ้ะพูดจะเปลี่ยนอะไรไอ้กองเสิมจ้ะช่วงนี้เนี่ยรอบที่6แค่ชาเลยอันตอกจาสุติติอูเฮ้ติอูสิเลยฮะติอูมีตอกจามั้ยล่ะเอ๊ะตอกจาတော့ဟုတ်တယ်ဒါမဲ့ရေရတော့မရှင်းပြနိုင်ဘူးเนาะငုံရောလေကွာမဲ့အခုညီတော်တောင်းတာနေဘာဖြစ်နေတာလဲကျူပြီးတော့ကျူနေရတယ်ဗျာဟိုနေ့ကျွန်တော်ဇလန်တီးရတာနေဗျာဇလန်တီးတာဟုတ်ပါတယ်ဟိုမကပ်ပါဘူးဆရာဆရာပြောတာနားထောင်ခဏနေနော်နော်နော်ဆရာဟဲ့ဒါကျွန်တော်တန်ငယ်ချင်းတော့တီးဦးဟဲ့တူတောက်ကြอ๋อเอ้อล่ะบลูฉีอ่ะมั้ยเสี่ยตู้อ่ะฉีไปมั้ยอ่าฉีมาฉีมาเนาะฉีมั้ยเสี่ยงั้นถ้าซะนักขัดตั่วละยินอายุปิยะอิสะตะปะลัญชายาซาเสี่ยเกรีเนียงมาเกรีเกรีเฮ้ก่อลัญชาเกรีที่มานักขัดตั่วนี่ล่ะฮะหุบอีกว่ะฮะเยริยารอลั่วๆเลบากว่ะเอ้บลูรู้เสี่ยฮ้อนี่กะตอกจาตาหมองยินกะมะแน่ผ่านมาရှင်ဖေဟာဘေးဒင်ဆရာကြီးကတောက်ကြတောင်းကိုသွားပြီးကို့အတွက်အရေးကြီးဆုံးစကားတခုတစ္ဆာဆိုပါလို့ရေတရာခြေခိုင်းပါတယ်ရှင်ဖေဟာအခုတပည့်တော်ရင်ထဲကဘတော်မှမပြောင်းလဲမဲ့အမှန်တရားတခုတစ္ဆာဆိုပါမယ်ဖေဟာအရှင်ဖေဟာတပည့်တော်တောက်ကြတာတစ်ဦးသည်ဗုဒ္ဓဟူသမီးရိမ့်ຫນွယ်အားဘတော်မှမပြောင်းလဲသောချစ်ချင်းမြတ်တာမျိုးဖြင့်နှစ်နှစ်ကာကာချစ်ခင်မြတ်နိုးပါသည်အရှင်ဖေဟာတပည့်တော်အသက်ရှင်နေသည်များကာလပတ်လုံးရိမ့်ရွယ်အပေါ်တွင်
ထာဝရမပြောင်းလဲပဲချစ်မြတ်နိုးသွားပါမည်အရှင်ဖေဟာအီမန်တော်တစ္ဆာစကားကြောင့်စနေသားကိုထင်းနှင်းတကွခုနှစ်ရက်သားသမီးအားလုံးလူဝင်ဆန္ဒတွေပြေဝါကြပါစေဘလို့လဲသိဦးရေနောက်ဆုံးကြတော့လေမင်းချင်းတို့ချစ်ခဲ့ကြအောင်ဘုရားရှိခိုးထင်ရတယ်အခုမှဝင်ခံတယ်လို့ပြောအောင်ငါဘယ်တော့မှလည်းမဖုံးကွယ်ခဲ့ပါဘူးကွာငါရင်းနှွယ်ကိုချစ်တာရှက်စရာမှမဟုတ်တာကွာအေးပါကွာမင်းချင်းတို့ချစ်တယ်ဆိုတော့အကျွမ်းမဲ့ယုံပါတယ်ခုနဆိုရတဲ့တစ္ဆာစကားတွေကဗိုက်တယ်တော့ရဟာကိုထီပါလားငါရင်းနှွယ်ကိုချစ်တာရယူလို့မှုတွေမပါဘူးကွာငါသူဖြစ်ချင်တာသူလိုအပ်နေတာကိုဖြည့်စည်းပေးုံနဲ့ခြေနဲ့နေတာငါရင်းနှွယ်ကိုရမ်းချစ်တယ်ဟဲ့ဟောမပြောငါအတီပြောနေရနော်ငါတို့ကဘာမှနောက်နေဘာမှနောက်နေမင်းတို့ပဲခုနဟဲ့ဆိုဟဲ့အဲ့ဒီဟဲ့ကငါတို့ဟဲ့တာမဟုတ်ဘူးသူများဟဲ့တာဟဲ့တာမင်းအနောက်ကဟဲ့နေတာလက်ကြည့်လိုက်အောင်ရင်းနှွယ်นี่เบรัวยောက်เนี่ยแหละคณะนิดสะซูเนี่ยเฉิงกระเดะอ่ะเว้ยถ้าซูคุณน่ะงาบอกอะไรอ่ะอกงงินจ้าไล่เลยว่ะนี่ตะเงเจนี่อารมณ์เยชิมางาเนี่ยอมีมั้ยนี่ง่าออกตะเกยยันฉิดตาล่ะงาพยาชิมาเราติสสาซูบิบิเวฮาเนถะเมเนเซียรู้ดีโลล่ะตาเนี่ยบาผิดโลโหเนี่ยง่าเอ็งวลาไปแล้วง่าเผยชิมาง่าออกละมะทันเนี่ยบ่ยอว่าอะไอ้ตรงหาลิง่าด้อซาถั่วนี่ดาวฮะโหပြီးတော့ငါအနေနဲ့လက်ထပ်မယ်ပြောတော့နင်လက်ခံမှာမဟုတ်လို့လားဟိုငါလိုကောင်မျိုးမစင်စားဘူးပါညာနဲ့နင်ဖေနဲ့ပြောနေရဆိုဟာတူနင်ရလေဘောင်းမောက်ရေးရမမေးပဲနဲ့ချေရရတားဆွတ်တာပဲငါအိန္ဒိယငါဖေကိုတိတ်ဝလွယ်ပြောတခြားဘသူ့ကိုမလက်မထပ်နိုင်လို့အပြက်ပြောနေတာနင်တကယ်ပြောတာလားငယ်ပေါ့နင်ရလေဟာအဲ့အမြငါ့ဆိုတော့ဒီကပြောတာမဟုတ်ဘာမှလည်းမသိဘူးဟဲ့မင်းကလေးဘက်ကလက်ထပ်ဖို့ကိစ္စကိုစပြောပြလာလို့ဟုတ်တာပဲเนาะရှင်းတယ်ဘယ်တော့လက်ထပ်ပါ့ဟင်အေးနေသားမဟုတ်ငါမရှင်းတာတစ်ခုရှိတယ်ငါဖះမှာရဲရဲလာချီတာကိုเจ๋งเลยอ๋อมิ้นเหรอบะละลุติดาอะไรอารมณ์อ่ะตู้ควินเซนนะบะละอารมณ์อ่ะเลยโกทินเนี่ยไต่มาไปแล้วอดุดูลงจ๋าฮะบีดินตินเนี่ยง่าเสียอ่ะเราอึดปาได้เลยอ๋อไอ้สงง่าอูเยเรียเฉยค้านเนี่ยบีดินเสียอ่ะนิ่เสียบ่ดาเนี่ยนินรู้อาจารย์สีดิบ่ฮะล่ะครับๆมารู้อาจารย์สีတော့မဟုတ်ตู้อาจารย์สีเสียมาอีเสียมาอีถึงละโหง่าเนี่ยเจ๋งเนี่ยโหบีดินตั่วไปบ่ะตบไปมั้ยลิบ่ตบไปอ่ะมาล่ะเออง่ารู้เนี่ยง้าพี่รอปฐมาอุซงมวยแม่คลีอ่ะยอกจ้าลีลาเมนคลีอ่ะพยาบ่อีมาอะมัวเฮ้อะมัวมวยมาဒီကမတန်းပါဗျာဒါအဓိကကြာကြီးပါဗျာဒါကျော်ထွန်းလို့ပါဗျာ